ܒܪܝܟ ܪܡܫܘ ܘܒܫܝܢܐ ܒܝܟܘܢ ܦܪ̈ܓܘܢܐ ܪ̈ܚܝܡܐ ܕܟܬܬܘ ܐܕܝܘܡ ܐܣܬܝܐ ܥܡܝܢܐ ܠܬܚܪܙܬܐ ܕܝܕܢ ܥܡ ܡܘ ܡܝܩܪܐ، ܚܒܪܐ ܡܝܩܪܐ ܡܠܟܐ ܐܘզܕܡܝܪ. ܒܫܝܢܐ ܒܫܠܡܐ ܒܘܟ. ܒܘܥܘܬܐ ܡܢܝܟܘ ܒܩܡܝܬܐ ܡܩܡ ܕܡܕܡܝܢܐ ܥܡ ܡܘ ܡܠܟܐ، ܛܘ ܟܕܗܘܐ ܕܡܒܪܒܙܝܬܘ ܘܕܘܒܝܬ ܠܢ like ܥܠ ܐܝ ܬܚܪܙܬܬܝ، ܩܢܐ ܡܒܪܒܙܘ ܒܢ ܕܘ ܥܡܐ. ܘܐܝܢܩܝܐ ܗܡ ܐܘ ܡܠܟܐ ܣܬܐ ܟܩܕܪ ܡܛܐ ܠܘ ܥܡܐ، ܗܡ ܐܚܢܢ ܣܬܐ ܟܕܗܘܐ ܠܢ ܐܣܘܪܐ ܙܬܪ. ܡܠܟܐ ܐܘܙܕܡܝܪ، ܪܫܡܐ ܕܝܗܢܐ ܕܣܪ̈ܛܬܐ، ܟܝܒܘܟ ܒܩܡܝܬܐ ܡܚܟܬ ܥܠ ܪܘܚܘܟ ܡܢܝ ܗܘ ܡܠܟܐ ܐܘܙܕܡܝܪ، ܦܩܘܕ. ܒܩܡܝܬܐ ܐܢܐ ܢܘ ܡܠܟܐ ܐܘܙܕܡܝܪ، ܠܐ ܚܢܟܐ. ܟܒܥܢܐ ܚܘ ܬܘܕܝܬܐ ܒܩܡܝܬܐ ܐܠܘܟ ܘܠܘ ܐܕܝܒ ܕܡܝܩܪܟܘ ܠܝ ܐܕܝܘܡ ܗܪ ܟܕܢܐ، ܫܠܡܐ ܠܡܦܪ̈ܓܘܢܐ ܟܠܗ. ܡܠܟܐ ܐܘܙܕܡܝܪ، ܟܦܪܝܐ ܢܘ، ܐܘܐ ܒܪܘ ܕܡܘܩܣܝ ܥܝܣܐ ܘܕܓܪܝܒܐ ܟܘܝܢܘ. ܥܡܪܝ 8 ܐܫܢ̈ܐ ܩܝܡܝܢܐ ܐܙܢܘ ܠܐܣܛܢܒܘܠ. ܗܘܠ ܥܡܪܝ 14 ܐܫܢ̈ܐ ܦܐܫܢܘ ܒܐܣܛܢܒܘܠ، ܥܡ ܐܝܩܪܬܐ ܟܠܗ. ܒܬܪ ܡܐ ܬܡܢܝܘܬܐ ܐܘܬܐ، ܟܠܢ ܒܡܕܝܢܬܐ ܕܐܘܓܣܒܘܪܓ ܒܐܠܡܢܝܐ ܟܥܝܫܢܘ. ܥܘܕܘ ܪܫܡܐ ܢܘ، ܡܩܡ ܣܡ ܠܝ صنعة ܗܫܐ، ܒܐܣܛܢܒܘܠ ܥܒܕܘܐ ܠܝ ܣܝܚܐ ܪܫܡܐ، ܡܘܚܐ ܥܘܕܘ ܡܕܘܡ ܠܝ ܐܝܣܒܘܬܐ. ܣܡ ܠܝ ܬܪܙܝܬܝܐ، ܥܒܕ ܠܝ ܥܠܘ ܕܗܘܐ، ܟܬܒܐ ܠܗ ܠܒܒܝ ܕܘܟܢܐ ܕܘ ܕܗܘܐ ܕܡܝܢܐ ܒܐܣܛܢܒܘܠ ܘܙܒܢܘܐ. ܘܗܪ ܟܕܢܐ ܛܒܘܚܐ ܗܘܝܢܘ ܒܐܠܡܢܝܐ، ܐܬܝܢܘ ܠܘܩܐ ܐܬܘܐ ܠܝ صنعة ܕܣܘܝܡܢܘ ܥܠܘ ܕܗܘܐ ܐܘ ܥܠܘ ܪܫܡܐ، ܡܘܚܐ ܡܕܘܐ ܠܝ خدمة ܐܘ ܕܪܒܐ ܕܟܬܘܐ إمكان غلبة ܐܝܒܗ، ܗܘܝܢܘ ܛܒܘܚܐ ܘܒܬܪ ܡܕܗܘܠܝ ܐܘ restaurant ܕܝܕܝ، حتى ܗܘܐ ܠܝ ܐܘ امتحان ܛܘܐ ܕܐܘܓܣܒܘܪܓ، ܒܚܓܝܢ ܦܬܚܘܐ ܬܪܥܐ ܛܘܐ ܐܠܝ، ܥܒܕ ܠܝ ܒܗܘܬܝܠܐ ܐܝܕܝܥܐ، ܐܪܒܥܐ ܟܘܟܒ̈ܐ، restaurant ܐܝܕܝܥܐ، ܘܒܬܪ ܦܬܚܘܐ ܠܝ restaurant، ܣܡ ܠܝ 19 ܐܫܢ̈ܐ restaurant ܐܝܛܠܝܢܝ. ܘܒܬܪ ܟܕܢܐ ܗܘܐ ܠܝ ܫܝܘܠܐ ܡܝ صحة ܢܥܡܬܐ ܒܥܝܢܝ، ܡܘܫ ܬܪܝܣ ܐܒܥܢܐ ܒܬܪ ܟܕܐ ܒܢܘ ܠܗ، ܗܘܐ ܠܝ ܐܘ restaurant ܒܚܘܠܝ، ܡܕܘܡܐ ܐܠܗ، ܘܐܢܐ ܒܬܪ ܟܕܢܐ ܒܕܐ ܠܝ ܒܘ hobby ܕܝܕܝ ܕܪܫܡܐ، ܬܪܬܝ ܐܫܢ̈ܐ ܣܡ ܠܝ hobby، ܘܒܬܪ ܗܝܐ ܗܘܝ ܫܘܓܠܐ، ܗܢܝ 10 ܐܫܢ̈ܐ ܘܦܠܓܐ، رسمي ܡܩܝܕܐ ܪܫܡܐ ܕܟܡܝܠܗ freie Künstler. ܫܦܝܪܐ، ܬܘܕܝ ܣܓܝ، ܒܫܝܢܐ ܒܘܟ. ܐܘܟܐ ܐܫܡܘ ܡܚܝܠܘܟ ܥܘܕܘ ܥܠ ܡܘ ܝܘܡܐ ܕܗܘܬ ܗܘܠ ܐܕܝܘܡܐ. ܟܝܒܘܟ ܒܠܟܐ ܕܪܘܚܡܬ ܡܢ ܡܕܪܫܬܐ ܩܪܝܠܘܟ، ܗܝܟܐ ܩܪܝܠܘܟ ܐܝ ܡܕܪܫܬܐ، ܗܫ ܒܘ ܐܬܪܐ ܐܘ ܐܬܬ ܠܪܟܐ ܕܘܡ ܠܘܟ، ܡܢ ܟܝܒܘܟ ܡܚܟܬ ܐܫܡܘ؟ ܐܝ ܡܕܪܫܬܐ ܒܕܐ ܠܝ ܕܟܡܝܠܗ ilkokul ܬܪܘܐ ܒܩܪܝܬܐ، ܘܙܒܢܘܐ ܒܒܝ مختار ܕܩܪܝܬܐ ܗܘܐ، ܐܬܝ ܐܘ معلم ܠܓܒܝܢܐ، ܗܫ ܥܡܪܝ 6 ܐܫܢ̈ܐ ܗܘܐ، ܐܡܪ ܟܡܝܠܗ ܒܘ ܬܘܪܟܝ ܗܘܝ delikanlı، ܩܝܠܓ ܡܛܝܬܘ ܗܢܘ ܠܘ مكتب، ܡܫܟܬ ܠܗ ܫܬܐ، ܐܡܪ ܟܦܗܡ ܟܠ ܡܕܐ، ܬܪܘܬܐ ܕܠܐ ܩܝܕܝܐ. ܐܙܝܢܘ ܬܡܐ خدمة ܐܝ ܫܬܐ ܩܡܝܬܐ ܘܒܕܐ ܠܝ ܡܩܒܠܘ ܗܡܐ ܚܕ ܫܬܐ، ܝܥܢܝ ܝܕ ܠܐ ܩܝܕܝ ܗܘܐ. ܒܬܪ ܟܕܢܐ ܩܪܐ ܠܝ ܫܬܐ ܚܪܬܐ، ܗܘܢ ܬܪܬܝ ܐܫܢ̈ܐ ܒܩܪܝܬܐ، ܘܩܪܐ ܠܝ ܒܡܕܪܫܬܐ ܣܘܪܝܝܬܐ ܣܬܐ ܬܡܐ، ܣܝ ܡܠܦܢܐ ܥܝܣܐ ܕܡܝܪ ܘܡܠܦܢܐ ܕܢ ܗܘܐ ܣܘܪܝܝܐ. ܒܬܪ ܒܕܙܢܘ ܥܡܪܝ تقريبا ܚܕ 8 ܐܫܢ̈ܐ ܘܦܠܓܐ، ܕܙܢ ܠܐܣܛܢܒܘܠ، ܬܡܐ ܡܕܘܡ ܠܝ ilkokul ܒܐܣܛܢܒܘܠ، ܘصنف ܕܬܠܬܐ ܗܘܠ ܚܡܫܐ، ܘܡܕܘܡ ܠܝ ܒܬܪ orta خدمة، ܬܡܐ ܣܬܢܐ خدمة ܡܟܡܐ ܠܝ، ܘܢܝܫܐ ܕܘ ܙܒܢܘܐ معلمܬܐ ܗܘܝܢܘ، ܠܘܝ خدمة ܗܝܘ. ܒܘ ܙܒܢܘܐ ܐܢܐ ܥܒܪܘܝܢܘ ܥܡܪܝ ܢܥܝܡܐ، ܟܡܝܠܗ ܒܘ ܬܘܪܟܝ çırak، ܝܥܢܝ ܝܘܠܘܦܐ ܢܥܝܡܐ، ܒܪܒܢ ܕܘ مكتب ܕܝܕܝ، ܙܝܘܝܢܘ خدمة، ܣܢܘ ܐܘ ܪܫܡܐ ܕܝܠܦܢܘ ܓܒܗ، ܗܝܐ tabelacı ܗܘܐ، ܣܝܡܝ ܗܘܐ لوحة، ܟܬܒܐ معلم ܕܪܫܡܐ، ܘܒܝܘܐ ܠܝ درسܐ ܕܥܠ ܪܫܡܐ ܣܬܐ، ܐܡܪ ܟܝܕ ܫܘܓܠܐ ܐܝܒܘܟ، ܦܘܚܐ ܟܠ ܕܪܦܐ ܐܘ ܫܘܓܠܐ ܡܪܐ ܬܘܟ مصور. ܡܝ ܬܡܐ ܗܘܐ ܠܝ ܐܘ إمكان ܕܝܘܠܦܢܘ ܐܘ ܪܫܡܐ. ܐܙܝܢܘ ܣܝ ܐܒܪܗܝܡ ܐܣܝܠ ܒܐܣܛܢܒܘܠ ܠܝ ܡܕܪܫܬܐ ܣܘܪܝܝܬܐ ܒܬܘܪܟܝ ܡܘܠܦܘܐ، ܠܐ ܡܕܘܡܐ ܠܝ غلبة قدر 5 ܝܪ̈ܚܐ. ܒܬܪ ܡܢ ܕܐܬܝܢܐ ܠܐܪܟܐ ܠܐܠܡܢܝܐ، ܕܥܢܘ ܡܘ ܐܘܪܬܐ، ܡܕܐ ܢܘܪܡܠ ܕܥܘܪܘ ܝܘ ܡܘܚܐ ܟܡܝܢܐ، ܠܝ ܗܦܟܘܠܐ ܕܬܡܢܝܘ ܨܢܦܬ. ܕܬܡܢܝܘ ܚܩ ܕܠܬ ܗܘܐ ܠܝ ܫܘܢܘ، ܒܬܪ ܕܬܫܥܘ ܡܢ ܕܐܢܘ ܚܪܘܝܐ ܕܠܘܬ ܗܘܐ ܠܝ ܫܘܢܘ ܢܕܝܦܘ ܐܠܡܢܘܝܘ، ܡܝ ܗܘܐ ܠܗ Förderklasse. ܬܡܘ ܚܕܡܬ ܦܐܫܢܘ ܫܬܐ ܚܪܬܐ ܡܕܠܢ ܕܝܦܠܘܡܝܕܢ، حتى ܐܘ ܙܒܢܘ ܐܚܢܐ ܓܘ ܟܡܢܐ ܐܬܝܘܝܢܐ، ܠܘ ܒܢ ܗܘܐ مساعدة ܕܣܝܡܝܢܐ صنعة. ܐܝ معلمة ܡܘܟܬܠܘ ܚܩܐ ܡܕܥܘܢܘܬܘ، ܓܠܘܙܡ ܐܝܡܟܢ، ܟܓܝܠܘ ܕܟܡܝܢܐ ܠܘ 4 ܣܢܬ ܒܘ ܐܠܡܢܝ، ܕܘܟܬܐ ܕܟܘܒܢ ܕܘ ܫܘܓܠܘ. ܝܥܢܝ ܐܝ ܡܠܦܘܢܝܬܐ ܕܘܟ ܫܦܩܘܢܘ. ܐܝ معلمة ܬܪܘܝ. ܗܘܠܐ ܠܘܟ، ܐܠܡܢ، ܗܘܠܐ ܠܘܟ، ܗܝܐ ܡܬܠܦܠܐ ܠܬܡܘ، ܐܡܘ ܚܘܙܝܢܐ ܒܠܟܝ ܡܝܣܡ Ausnahme، ܝܥܢܝ ܚܕ شكل ܡܕܐ ܬܘܪܦܝܠ. ܐܙܝ ܬܡܘ ܗܘܠܝ امتحان، ܢܦܩܢܘ غلبة ܛܘ، حتى ܐܘ امتحان ܥܠ ܐܝ ܬܪܙܝ ܬܝܐ ܗܘܐ، ܐܘܢܘ ܒܕ ܥܒܕ ܗܘܐ ܠܝ ܒܐܣܛܢܒܘܠ ܣܬܐ 600، ܐܬܝ قالب ܕܓܘܡܠܟ، ܐܘܢܘ ܚܣܒ ܠܝ ܐܘ مشكل، ܗܝܐ ܢܘܪܡܠ ܚܩ ܡܘ ܕܘܟܐ ܠܦܝܢܐ ܕܡܝܢܐ ܕܘ ܐܘܪܝܢܬ ܠܬܘ ܒܘ Mathematik، ܙܬܪܢܘ ܡܕܠܝ ܐܘ ܓܘܡܠܟ، ܟܬܘܐ ܚܣܪܐ ܡܢܚܫܘܬܘ، ܨܘܪܘ ܠܝ، مقلب ܠܝ، ܗܘܠܐ 3 ܣܢܬ ܟܡܝܢܐ ܠܗ ܐܘ ܦܐܝ ܕܘܟܬܐ ܕܟܘܡܛܘܐ. ܟܘܐ ܕܐܪܒܥ ܚܡܫ ܩܛܢܝܘܬܐ ܡܢܘ ܡܟܡܐ ܠܝ، ܡܝ ܡܕܐ ܥܘܓܒܘ ܝܘ، ܡܕܐ ܕܠܘܐ ܝܘ، ܝܥܢܝ ܗܪܟܐ ܬܡܘ ܦܨܝܚܝ. ܬܡܘ ܐܒܥ ܐܘ مدير ܕܘ 4 ܣܢܬ ܕܘܕܥ ܠܝ. ܐܙܝܢܘ، ܘܩܬܐ ܡܝ ܗܘܐ ܬܘܪܟ ܗܬܘ ܡܝ ܗܘܝܢܐ ܠܘ. ܘܚܒܝ ܗܘܝܢܐ ܡܚܝܢܐ ܪܘܚܝܢܐ ܙܬܪ ܡܫܝܚܘܝܐ، ܡܢܘ ܠܘ ܣܘܪܝܘܝܘܢܘ، ܘܗܪܟܐ ܬܡܘ ܐܡܪ ܟܘܕܥܬ ܠܩܫܘ ܒܕܪܘܣ، ܡܢܘ ܩܫܝܕܢ ܝܘ، ܘܗܪܟܐ ܬܡܘ ܐܡܪ ܫܦܝܪܘ، ܦܨܝܚܝܢܐ ܫܩܣ ܗܘܚܐ ܒܡܕܐ ܟܪܝܬܘ، ܗܢܘ ܐܡܪ ܓܕܘܬܐ ܠܘܟ مساعدة ܕܘ ܫܘܓܠܘ. ܘܬܡܘ ܚܕܡܬ حتى ܗܝܘܐ ܡܕܐ بين ܐܠܝ ܐܠܗ، ܐܡܪ ܟܘܕܥܬ ܟܬܘܬ ܒܘ ܣܘܪܝܘܝܘ، ܝܥܢܝ ܟܬܘܒܘܢܘܝܘ، ܘܡܢܘ ܐܝ، ܩܪܐ ܗܘܐ ܠܝ ܗܪܟܐ ܣܝ ܥܝܣܐ ܚܢܐ 2 ܐܫܢ̈ܐ ܒܬܪ ܟܐ ܒܐܠܡܢܝܐ ܡܕܪܫܬܘ. ܐܡܪ ܟܝ ܒܘܟ ܟܬܘܬ ܐܫܡܝ ܠܘ ܦܐܫ ܥܠܒܘܠܝ ܥܘܕܘ ܐܫܡܐ. ܟܬܘ ܠܝ ܐܫܡܐ ܕܡܝܢܐ ܬܪܘܝ ܗܢܣ ܗܘܐ، ܒܡܢ ܗܘܐ ܒܘ ܟܬܘܒܘܢܘܝܘ. ܐܡܪ ܗܬܐ ܟܬܒܬܘ ܡܩܕܫܬܘ ܡܚܬܘܠܗ ܥܠ صدري. ܕܘ ܗܢܘ ܚܐ، ܐܘܢܘ ܐܬܝ ܠܝ ܡܕܐ ܢܘܟܪܘܝܐ ܕܪܣܝܐ، ܡܢܢܘ ܚܕܟ ܕܝ ܕܟܣܘ ܡܢ ܝܘ ܗܪܟܐ ܬܡܘ. ܐܡܪ ܟܝ ܒܘܟ ܣܡܬ ܠܗ ܚܪܝ ܬܘ ܪܒܛܪ. ܝܘ ܡܢܘ ܕܘ. ܗܘܠܐ ܠܝ ܕܝܢܐ ܕܪܝ، ܟܡܝܢܐ ܠܗ ܟܟܐ ܪܒܛܪ ܦܠܟܐ، ܟܬܘ ܠܝ ܫܦܪܬܪ. ܐܡܪ ܕܘ ܒܬ مساعدنا ܒܬܪ ܓܡܥܠܩܢܐ ܓܒܝ، ܘܡܢܘ ܕܝܕܘܟ ܝܘ. ܒܬܪ ܟܡܐ ܝܘܡܐ ܐܬܝ ܚܕܡܬ ܐܘ ܐܝܡܟܢ ܚܕܡܬ مساعدة ܐܠܝ، ܐܡܪ ܟܝ ܒܘܟ ܣܝܡܬ صنعة، حتى ܒܝܢ ܕܓܘ ܟܡܢ ܐܝܢܐ ܩܠܝܘ ܐܘ ܩܡܘܝܘ ܕܐܘܓܣܒܘܪܓ، ܐܘܢܘ ܗܝܘܝܢܘ ܕܐܬܝ ܠܝ ܚܕܡܬ Ausnahme ܒܘ ܫܟܠܘ. ܐܘ ܩܡܘܝܘ ܘܒܥܢܘ ܣܡܢܘ ܙܦܟܪܝܐ ܕܪܣܝܐ، ܘܕܟܡܝܢܐ ܠܗ ܥܠ ܐܘ ܕܗܘ ܫܘܓܠܘ، ܚܕܐ ܚܘܢܘܢܝ ܕܒܒܝ ܕܟܬܘܐ ܠܢ ܕܘܟܢܘ. ܠܘܝ ܐܝܡܟܢ، ܬܪܙܝ ܠܘܝ، ܚܕܡܬ ܡܫܝܐ ܠܝ ܟܡܐ ܡܕܘܢܐ ܡܢܘ ܪܫܘܡܘ ܘܕܝܘܠܦܢܘ ܙܬܪ ܐܘ أتليه ܕܘܟܬܘ ܡܝ ܠܘ ܗܢܘ ܠܘ ܗܘܚܐ ܟܘܡ ܗܠܟ مكتب ܝܘ ܒܬܪ ܟܐ ܕܢܐ فتحت ܗܬܘ ܡܕܐ ܒܘ ܫܟܠܘ. ܦܐܫܢܘ ܐܝ مساعدة ܕܝ ܚܕ ܗܘܝܘ ܚܠܝܬܘ. ܝܘ ܡܢܘ ܡܢ ܫܘܓܠܘ ܟܝܬܘ ܚܕܡܬ ܚܩܘ ܕܪܣܘܝܡ، ܡܝ ܟܝܬܘ Gastronomie. ܕܘܡܢ ܐܠܬܐ ܣܠܐ ܚܢܐ ܟܠܢ ܦܪܓܘܢܐ. ܐܝܢܐ ܩܕ ܡܪܐ Gastronomie، ܐܘܢܘ ܦܗܡܢܘ Astrologie. ܬܡܘ ܡܢܘ ܝܐ ܡܕܐ ܥܠܟܘܟ ܗܘܐ interessant ܘܚܘܪ ܠܘ chance ܢܩܘܬܐ ܚܐ ܐܠܘܗ ܡܚܘܠܐ ܕܪܒܘ ܚܕܡܬ ܕܘܢܘ. ܘܡܢܘ غلبة ܦܨܚܢܘ ܓܕ ܣܡܢܘ ܐܥܠܐ. ܐܬܝ ܠܝ قدر 15 مكتوبة ܠܘ ܒܝܬܘ ܒܬܪ ܟܐ ܕܢܐ ܡܢ ܕܐܙܝ ܠܘ 4 ܣܢܬ ܒܬܪ ܬܪܝ ܬܠܘܬܐ ܝܘܡܐ. ܦܘܬܚܢܘ ܓܡܚܘܐ طابوخܘ، ܓܪܣܘܢ، ܘܚܕܡ ܐܟܘܟܘܐ ܕܘܟ ܢܥܝܡܝ ܠܬܝܘܚܐ. ܟܬ ܒܘ Gastronomie ܣܝ ܟܘܟܘܐ ܡܠܘܐ ܟܘܟܘܐ ܕܢܘܛܪ ܘܝܢ. ܟܢܐ ܡܕܘܢܐ ܗܘܚܐ، ܘܡܢܘ ܦܘܕܘ ܝܘ ܩܝ، ܝܥܢܝ ܟܢܐ ܡܫܚܠܦܘ ܡܕܢܘ. ܡܬܠܦܠܗ ܡܝ ܠܟܘܐ ܒܘ ܬܠܦܘܢ ܓܠܘܙܡ ܐܘܬܐ ܕܠܐܪܟܐ ܕܢܐ، ܐܙܝܢܘ ܓܓܢܘ ܡܘ ܫܩܣ ܚܕܡܬ ܕܡܫܕܪ ܠܗ ܐܘ Vertreter ܕܟܡܝܢܐ. ܐܝܢܐ ܩܕ ܡܠܝ ܠܗ ܓܚܟ غلبة ܐܡܪ ܗܝ ܝܠܐ ܐܡܪ ܠܘ ܐܝ معنى ܕܘ Gastronomie ܒܘ ܫܟܠܢܘ ܝܘ. ܡܬܦܟܪ ܠܝ ܘܡܢ ܐܝܢܐ ܩܝܘ ܓܡܘ ܠܝܬ ܚܕ ܠܘ ܦܘܫ ܕܠܘ ܫܘܓܠܘ. ܡܠܝ ܠܗ أوكي، ܘܡܢܘ ܟܬܘܝܢܘ ܓܪܣܘܢ ܚܩ ܟܬܘܐ ܟܟܐ ܢܕܦܬܪ، ܚܛܐ ܘܩܘܕܪ ܠܘܫ ܘܗܢܘ. ܐܡܪ ܫܝܪܐ ܡܓܒܝ، ܐܡܪ ܬܘܐ ܛܒܘܟܘ ܛܘܝܐ، ܐܡܪ ܐܘ ܓܪܣܘܢ ܚܝܦܘ ܕܙܐ ܒܥܘܡܪܘ، ܕܠܐ ܗܘܐ ܠܗ ܕܘܟܬܘ ܗܢܘ ܟܡܣܟܪ ܟܕܡܬ ܐܘ ܫܘܓܠܝܕܐ. ܐܘ ܛܒܘܟܘ ܡܩܕܝܘܪ ܘܗܩܐ ܟܘܐ ܟܕܡܬ ܛܘ ܐܠܗ. ܦܝܘ ܐܘܡܢܘܛܪܘܐ، ܘܒܕܐܠܝ ܒܬܪ ܐܬܝ ܟܕܡܬ ܗܘܝ ܫܢ، ܣܡܠܝ ܕܘܟܬܘ ܕܝ ܨܢܥܝܕܐ ܦܡܐ ܕܘ ܐܘܬܘܒܢ ܗܘܐ، ܗܘܠܝ ܐܘ ܡܬܚܢ ܛܘ ܕܝܘܠܝܐ ܐܠܝ، ܒܬ ܗܘܝ ܗܘܟܐ ܢܦܩܘܢܘ ܒܟܡܐ ܓܙܝܬܐ ܕܗܪ ܟܕܢܐ ܒܐܘܓܣܒܘܪܓ، ܦܬܝܚ ܬܪܥܐ ܐܠܝ ܛܘ ܛܪܕܡܝܢܐ ܒܗܘܬܝܠܐ ܐܝܕܝܥܐ ܡܕܘܢܐ ܕܩܘܕܢܘ ܦܘܠܚܢܘ، ܐܙܝ ܬܡܣܐ ܡܘܙܕܠܝ ܐܘ ܝܘܠܦܢܝܕܝ، ܒܬܪܟܐ ܐܙܝܠܝ ܣܘܝܬܫܪܐ ܥܒܕܠܝ ܬܡܘ ܟܕܡܬ ܕܗܘܬܝܠ ܡܘܢܦܝܟ، ܟܬܘܐ ܐܚܘܢܝ ܘܒܪܘ ܕܥܡܬܝ ܘܚܕ ܟܡܐ ܫܚܨܐ ܕܝܕܢ ܣܘܪܝܘܝܐ ܕܥܒܕܝ ܗܘܐ، ܛܒܘܟܘ ܕܝܦܘ ܟܡܝܢܐ ܠܠ ܓܢ ܝܪܚܘ. ܒܕܥܢܘ ܚܠܝܨܘ ܐܝܣܒܘܬܘ، ܟܕܡܬ ܦܬܚܠܝ ܠܝ ܐܠܝ ܪܣܬܘܪܢܬ ܪܘܚܝ، ܐܘܢܘ ܐܝ ܩܪܬܝܕܝ ܥܡ ܐܚܘܢܝ ܘܟܕܡܬ ܡܕܝ ܗܘܝܢܐ ܬܠܘܬܘ ܥܒܘܕ ܣܢܢ ܐܚܪ̈ܝܐ. ܟܬܘܐ ܠܢ ܪܣܬܘܪܢܬ ܐܝܬܠܝܢܝ ܛܒܚܝ ܗܘܝܢܐ، ܠܚܕܪܐ ܕܡܘܟܪܣܝ ܦܠܓܐ ܕܝܘܠܝܐ. ܐܘܟܝ. ܟܡܐ ܫܢ̈ܐ ܦܝܫܝܬܘ ܒܝ ܓܣܬܪܘܢܘܡܝ ܢܩܝܘ؟ ܠܚܕܪܐ 15، 16 ܫܢ̈ܐ ܥܘܡܪܝ ܒܘ ܓܣܬܪܘܢܘܡܝ ܫܦܚ، ܗܝܐ ܕܟܬܢܐ ܓܠܒܐ ܫܬܪܣ، ܘܚܕ ܩܘܝܡܐ ܦܐ ܡܚܣܪܐ ܒܣܝܡܐ ܝܢܐ ܚܟܘܕ ܥܠ ܐܢܣܢ̈ܐ ܓܠܒܐ. ܐܘܢܘ ܗܘܝܠܝ ܐܘ ܫܢܣ ܥܡ ܟܠܣ ܥܠܘܝܘ ܝܟܓܪ ܥܒܕܠܝ. ܓܓܢܝ ܡܘܙܒܢܘ ܩܡܘܢܐ ܘܠ ܡܕܠܝ ܐܘ ܪܣܬܘܪܢܬ ܫܬܘ ܩܡܝܬܘ، ܢܘܪܡܠ ܦܝܬܣܪܝܐ ܘܥܡܘ ܟܕܡܬ ܟܡܝܢܢܐ ܢܘܪܡܠ ܒܘܪܓܪ ܥܒܘܕܐ ܘܟܠܣܘܐ. ܒܕ ܥܒܕ ܗܘܐ ܠܝ ܒܗܘܬܝܠܐ ܪܒܐ ܡܕܘܢܐ ܒܥܢܘ ܡܚܘܢܘ ܙܬܪ ܐܘ ܡܕܐ ܕܟܘܕܥܢܘ. ܦܘܚܐ ܠܙܡ ܠܝ ܫܬܘ ܬܪܬܝ ܗܘܠ ܕܡܫܚܠܦ ܐܘ ܡܫܬܪܝܕܝ، ܕܐܬܢ ܙܬܪ ܕܟܬܢܐ ܚܬܐ ܘܬܝ ܒܚܪ ܬܐܬܐ ܫܚܨܐ ܕܟܬܘܢܐ ܕܝܥܐ ܡܝ ܦܘܠܝܛܝܟܐ، ܐܘ ܕܟܬܘܢܐ ܣܬܪ، ܡܟܪܟܘܢܐ ܕܦܝܠܡܐ، ܐܘ ܙܡܘܪܐ ܒܘܫ ܟܠܘܣܐ، ܐܘ ܬܝ ܠܢ ܕܝܦܐ ܓܠܒܐ. ܘܟܕܡܠܝ ܙܒܢܘ ܒܣܝܡܘ ܘܝܡܐ ܟܝܬ ܫܬܪܣ ܐܝܒܗ، ܓܠܘܙܡ ܚܕ ܘܚܕ ܟܬܝܘ ܐܝܒܗ ܟܘܕܚ ܛܘ. ܢܓܚܝܬܘ ܝܢܩܝܘ ܒܘ ܚܩܠܘ ܕܘ ܛܒܘܟܘ ܕܘ ܡܘܟܠܘ ܕܘ ܪܣܬܘܪܢܬ. ܒܬܪ ܡܬܡܘ، ܕܥܝܪܐ ܬܕܝ ܠܘ ܪܫܘܡܘ. ܐܘ ܪܫܘܡܘ ܗܘܝ ܗܘܟܐ ܒܬ ܗܘܝ ܠܝ ܩܛܪܘ ܒܥܝܢܝ، ܟܕܡܬ ܡܘ ܫܬܪܣ، ܘܐܣܝܘ ܐܡܪ ܟܝܬ ܣܡܝܘ ܕܡܕܘܡܬ. ܕܫܪܘܠܘܬܘ ܠܐ ܡܕܠܝ ܗܩܐ، ܗܢܘ ܠܐ ܦܘܪܩ ܘܝܢܘ ܐܘܢܘ ܡܕܐ. ܡܕܠܝ ܠܝ ܛܒܘܟܐ، ܐܘܡܢܘ ܕܣܝܡܝ ܐܘ ܫܘܓܠܘ ܒܕܘܟܬܝ. ܓܪܒܠܝ ܟܘܢܐ ܩܢ ܐܝܬܠܝܢ ܟܟܐ ܠܬܢܐ ܪܟܝܒܐ ܟܘ ܡܒܣܡܝ ܟܘܗܢܢ. ܛܒܘܟܐ ܛܘ ܛܘ ܚܬܐ ܒܝܢ ܡܥܫ ܣܬܪ ܡܛܠܒܝ ܗܘܐ ܡܪܢ ܕܡܗܠܩ ܐܘ ܫܘܓܠܝܕܝ ܡܡܢ ܟܬܠܝ ܟܠܣ ܟܝܬ ܢܝܒܘ ܕܡܗܠܩ ܥܝܢܝ ܡܕܐ. ܡܕ ܗܘܐ ܠܝ ܚܡܐ ܛܒܘܟܐ ܛܘ ܕܝܘܠܝܐ ܕܢ، ܒܘ ܥܘܡܪܘ ܪܒܘ ܘܟܬܒܘܟ ܕܘ ܥܘܡܪܝܕܝ ܕܘܥܕܘ ܒܠܟܝ ܬܪ ܬܠܬ ܫܢ̈ܐ ܪܒܬܪ. ܐܡܪ ܟܘܒܥܢܐ ܩܐ ܡܢܘ ܓܕ ܩܬܠܘܟ ܙܬܪ ܐܡܐ ܟܘܒܥܢܘ ܣܝܡܬ ܟܕ ܟܬܝܘ ܕܝܕܘܟ. ܥܒܕܠܗ ܓܒܢܐ ܥܘܕ ܗܘܐ ܫܦܝܪܘ ܕܪܣܐ، ܟܬܘܐ ܫܬܪܣ، ܠܒܚ ܘܟܬܘܐ ܬܪܝ ܡܕܘܢܐ، ܐܘܢܘ ܪܣܬܘܪܢܬܝܕܝ ܡܩܡ ܠܝ، ܒܬ ܣܡܝܢܐ ܐܘ ܡܕܐ ܚܬܘ ܘܟܕܡܬ ܬܙܐ ܡܕܐܬܘ ܡܫܬܪܝ ܗܝܓܢܘ ܛܘܒܟ ܘܝܢܘ. ܠܐ ܬܘܐ ܡܚܕܢܘ ܡܘܟܠܘ ܟܕ ܓܠܒܐ ܡܚܪܢ ܕܣܝܡܝ ܗܘܐ، ܡܫܚܢ ܐܫܡܘ ܐܘ ܚܝܦܘ ܚܝܦܘ ܒܝܢܘ، ܠܘ ܟܠܣ ܠܘ ܛܥܡܘ ܠܐ ܡܕܘܢܢܝ ܟܕܡܬ ܙܬܪ ܝܘܩܪܘ ܠܘ ܫܘܦܪܘ ܚܬܐ ܕܘ ܡܘܟܠܐ ܕܪܒܘ ܟܘܬܐ. ܠܐ ܟܠܢ ܗܘܐ ܛܒܘܟܐ ܕܘܬܢ. ܒܬܪ ܡܢܘ ܓܕܘ ܒܝܢ ܡܙܒܢ، ܝܥܢܝ ܗܘܝ ܗܘܐ ܙܒܢܘ ܝܪܝܟܘܣܬܢܐ، ܕܦܝܫܝ ܘܝܢܐ ܐܝܒܗ. ܓܓܢܘ ܥܡ ܐܚܘܢܝ، ܡܢܝܟܪܘܐ ܕܪܣܝܐ ܡܩܡܢܘ ܒܥܘܐ ܚܕ ܢܘܦܩ ܙܬܪ ܠܚܝܐ ܢܘܪܡܠ ܗܪ ܟܬܡܗܘ. ܒܬܪ ܗܘܠܢ ܒܚܘܠܝ ܣܡܐ 8 ܫܢ̈ܐ ܒܬܪ ܡܢܢܐ ܠܣܬܢܐ. ܒܬܪ ܡܝܘ ܒܕ ܗܘܝܠܝ ܙܒܢܘ، ܐܘܢܘ ܟܬܠܝ ܠܒܘ ܓܠܒܐ ܠܦܘܬܪܣܬܐ. ܐܙܝ ܡܫܦܥܠܝ، ܟܬ ܓܠܒܐ ܟܘܕܥܝ ܐܚܢܐ ܟܦܪܘ ܢܩܝܘ ܚܬܘ ܗܘܝ ܗܘܐ ܕܥܘܪܘ ܠܩܪܝܬܝܕܢ، ܡܣܡܐ ܠܢ ܐܘ ܒܝܬܝܕܢ ܬܡܘ. ܐܙܝ ܦܐܫ ܘܝܢܘ ܬܠܘܬܘ ܝܪ̈ܚܐ ܟܕܡܬ ܟܡܝܢܐ ܒܘ ܦܐܝܙ ܬܡܘ. ܕܥܢܘ ܘܣܬܘ ܝܪܝܟܘ ܗܘܐ. ܒܬ ܟܬܘܐ ܝܪܝܟܘ ܚܕ ܓܠܘܙܡ ܡܓܓܪ ܪܘܚܐ ܒܡܕܘܢܐ. ܦܝܘ ܒܕܐܠܝ ܕܝܣ ܒܘ ܪܫܘܡܘ، ܪܘܚܝ ܐܘ ܚܕ ܟܕܡܬ ܡܓܓܠܘܢܐ، ܦܪܩܐ ܠܚܒܪܘܢܐ، ܛܠܒܠܗ ܟܠ ܚܕ ܡܕܐ ܢܥܝܡܘ، ܟܕܡܬ ܬܡܘ، ܥܒܢܘ ܒܘ ܪܫܘܡܘ ܠܢܘ ܐܫܡܘ، ܠܢܘ ܐܫܡܘ ܒܘܫ ܟܠܘ. ܘܒܬܪ ܟܬܠܝ ܚܒܪܘ ܕܟܬܘܐ ܒܘ ܙܒܢܘ ܕܘ ܪܣܬܘܪܢܬ ܣܡܐ ܠܗ ܠܡܕܘܢܐ ܓܪܦܝܟܪ، ܬܘܪܟ ܗܘܐ. ܐܡܪ ܟܝܬܘ ܫܟܠ ܕܪܫܘܡܘ ܟܡܝܠܗ ܕܝܓܝܬܠ ܡܠܪܝ ܒܘ ܟܘܡܦܝܘܬܪ ܝܘ. ܝܠܦܢܘ ܡܢܝܗܝ ܩܐ ܕܪܫܬܘ ܡܕܝ، graphic ܘܪܫܘܡܘ ܟܕܡܐ ܕdigital. ܣܡܠܝ ܗܢܟ ܣܢܓ ܟܬܘ ܐܢܐ ܫܦܝܪ̈ܐ، ܗܘܝ ܠܝ ܐܘܟܐ ܐܫܡܘ ܒܝܘܠܝܐ، ܟܠ ܚܡܝ ܕܦܪܣ ܗܪܟܐ، ܒܬܪ ܦܪܣ ܗܘܐ ܠܝ ܒܬܪܝ ܚܘܕܪ̈ܐ ܟܕܡܐ ܕܐܘܟܐ، ܡܚܘܐ ܠܝ ܐܣܪ ܬܘܬܝܕܝ، ܬܪܝ ܠܠܝܐ، ܬܡܘ ܗܘܝ ܟܕܡܐ ܕܗܝܕܝ ܗܝܕܝ ܐܘܟܐ ܙܬܪ ܡܡܪܥ ܠܝ ܐܬܝ ܫܘܓܠܘܢ̈ܐ، ܒܕܐ ܠܝ، ܒܘ digital ܠܐ ܬܘܢܘ ܓܠܒܬܢܝ ܚܘܝܘ، ܗܒܥܢܘ ܙܬܪ ܕܝ ܨܥܘܒܢܘ ܫܘܓܠܘ ܕܝ ܐܝܕܘ، ܝܥܢܝ ܠܘ ܬܦܫܢܘ graphic ܐܘ digital ܡܨܘܪܘܢܘ، ܟܕ ܫܘܓܠܘ، ܡܢܘ ܓܠܘܙܡ ܚܐ ܗܝܐ ܡܬܢܚܘ ܡܕܐ ܕܟܬܝܘ ܒܠܒܐ ܡܢ ܚܬܠܐ ܠܚܝܐ. ܬܡܘ ܣܡܢܘ ܡܕܘܢ̈ܐ parallel ܟܕܡܐ ܕܗܪܟܐ ܬܡܗܘ، ܗܘܝܘ ܗܘܟܐ. ܝܘܡܘ ܐܬܝ ܠܝ ܬܠܦܘܢ، ܡܪܟܬܠܢ ܠܠܝܘ ܕܝ ܓܠܐ، ܟܘܒܝܢܐ ܕܦܪܣܬ ܕܓܒܝܢܐ ܣܪܬܘܬܐ ܕܡܕܥܝܢܐ ܠܘܟ. ܝܘܡܢܘ ܐܫܪܘܢܘ ܠܘܟ ܚܘܙܢܐ ܪܘܚܝ ܪܫܘܡܘ ܗܘܟܐ ܡܪܛܘܡܢܐ ܠܬܠܢ، ܓܬܘܐ ܬܪܝ ܚܒܪܘܢܐ ܐܚܪ̈ܢܐ ܣܘܪ̈ܝܐ، ܕܘܬܝܬܘ ܦܪܣܝܬܘ، ܡܘܦܨܘܚܝܢܐ ܟܝܬܘ ܗܠܐ ܪܒܬܘ، ܡܩܡ ܡܥܒܪ ܠܘ صالون، ܟܝܬܝ مكان، ܗܘܐ ܠܝ okay. ܐܙܝ ܬܡܘ، ܕܡܝܢܐ ܒܕ ܦܪܣܠܢ ܐܣܪܬܘܬܐ، ܓܪܫ ܗܘܐ ܠܘܟܐ ܚܡܫ ܩܛܢܝܘܬܐ ܟܪܝܘ، ܦܪܝܣܝ live. ܒܬܪ ܫܒܬܘ 10 ܝܘܡܐ ܐܬܝ ܠܝ ܡܣܘܐ ܬܠܦܘܢ ܠܥܝܬܘ، ܡܝܟܬܠܢ ܥܝܬܘ، ܐܘܪܒܪܘ، ܫܠܘܡܐ ܡܪܟܐ ܠܒܘܢܐ ܘܠܡܠܦܘܢܘ ܠܟܠܗ. ܟܝܒܘܟ ܣܝܡܬ ܐܘ مشكل، ܐܘܢܘ ܟܟܐ ܦܬܝܚܘܟ ܡܓܓܢܘ، ܘܡܢ ܐܫܪ ܟܝܒܝ ܣܡܢܐ، ܡܥܝܬܘܬܐ ܗܫ ܠܘ ܣܡܠܝ، ܟܓܝܠܝܢܐ ܡܢ ܟܝܒܐ ܬܘܐ، ܡܢܝܘ، ܗܪܟܐ ܬܡܗܘ، ܐܙܝܠ ܬܡܘ، ܬܡܘ ܟܕܡܐ ܕܡܢܚܬܠܢ حتى ܗܠܘܕܘ، ܥܝܬܘ ܚܕܘܕ ܟܝܬ ܒܝܢ ܕܐ ܣܘܪܝܐ ܣܡܠܢ fresco ܕܟܡܝܢܐ ܠܗ style، ܟܬܝܘ ܒܠܟܝ 600 ܒܛܝܢ ܬܪܡܐ ܐܚܪ̈ܢܐ، ܓܠܒܐ ܚܠܝܘ، ܐܘܢܘ ܘܡܥܠܡܝܕܝ ܚܐ Italian، ܐܫܡܗ Antonio Nardella، ܗܠܘܕܘ ܟܥܒܕܢܐ ܥܡܗ ܥܘܕܘܐ ܗܝܐ ܦܢܙܝܘܢ، ܐܘܢܘ ܟܥܒܕܢܘ ܒܐܬܠܝܕܐ حتى. ܣܡܠܢ ܐܝ ܥܝܬܘ ܩܡܝܬܘ. ܙܪܘܝ ܠܢ ܗܬܐ ܒܘ ܐܬܠܝܐ ܟܕܘܬܝܢܐ ܠܗ ܒܬܪ. Okay. ܬܡܘ ܟܕܡܐ ܕܒܬ ܗܘܝܘ ܗܘܝ ܥܝܬܝܘ ܐܠܝ ܪܟܠܡ، ܙܬܪ ܚܐ ܥܒܪ ܟܕܡܐ ܕܐܬܝ ܥܝܬܘ ܒܬܪ ܕܥܝܬܘ، ܗܢ ܡܢ ܣܡܠܝ ܐ شبكاتܐ ܐܫܘܪܘܢܐ، ܗܢܐ ܒܣ ܣܪܬܘ ܬܪܬܝ ܒܘܫܟܠܘ، ܥܘܕܢܝ ܟܝܒܐ 5 ܫܢ̈ܐ ܟܣܡܢܘ ܣܬܪ̈ܐ ܘܡܕܘܢ̈ܐ ܗܫ ܐܣܬܢܐ ܟܕܡܐ ܕܠܓܢ ܕܐ ܥܝܬܘܬܐ. ܗܘܟܐ ܗܘܝ ܬܗܘܝܢܘ ܒܬܪ ܟܐ حق ܡܕܘܐ ܠܝ حتى ܙܘܙ̈ܐ، ܝܥܢܝ ܕܟܬܘܢ ܠܓܘܪܢ ܕܘ ܩܢܘܢܘ ܙܘܝܘܕܐ، لازم ܕܡܩܝܕܢܘ ܪܘܚܝ ܪܫܘܡܘ، ܩܝܕ ܠܝ ܪܘܚܝ ܪܫܘܡܘ رسمي ܟܕܡܐ ܕܘܙܒܢܘ ܒܝ دولة، ܘܡܝܢܐ ܩܝܘ ܐܘܬܐ ܡܫܟܢܘ ܡܪܝܘ ܥܠܘܝܘ، ܥܠܘܝܘ ܟܕܡܐ ܕ. ܡܠܟܝ ܟܬܠܘܟ ܢܘܫܐ ܒܝܗ ܩܪܬܘ، ܟܬܘܐ ܗܝܣܬܐ ܪܫܘܡܘ ܐܘ ܡܝܟܘ ܡܕܠܘܟ ܐܘܪܗ ܓܘ ܕܪܘܚܡܬ ܕܗܘܬ ܪܫܘܡܘ؟ ܐܫܪ ܒܝ ܩܪܬܘ ܠܘ، ܐܝܡܝ ܟܡܬܩܢܘ ܟܣܝܡܘ، ܕܡܝܢܐ ܓܠܒܐ ܡܕܘܢ̈ܐ ܒܘܣܝ ܚܘ ܟܚܝܛܘ، ܗܘܣܬܐ شكل صناعيܘ ܕܘܗܢܘ، ܒܠܟܝ ܟܕܡܐ ܕܡܬܡܘ ܟܬ ܡܕܐ ܒܘܕ ܡܕܝ. ܘܡܕܐ ܬܗܘܝ ܠܝ ܐܠܝ ܡܪܩ ܘܙܒܢܘ ܕܡܠܝ ܕܒܕܐ ܠܝ ܒܩܪܝܬܘ ܘܡܥܠܡܝܕܢ ܪܘܫܡܐ ܕܪܣܬܝܐ. ܡܕܪܢܘܐ، ܐܬܝ ܗܘܐ ܚܬܘ ܠܩܪܝܬܘ، ܐܬܝ ܗܘܐ ܣܪܬܘ ܕܣܘܝܡ ܠܗ ܠܓܢ ܕܝ بلدية ܕܡܕܝܬ، ܠܘ ܟܘܕܥܢܘ ܫܘܠܛܘܢܘ ܦܫܡܢܝ ܕܐ ܥܘܣܡܢܠܝܐ، ܥܠ ܣܣܝܘ ܪܘܝܚܘ ܘحتى ܟܬܘܐ ܠܗ ܐܘܟܐ ܛܘܛܝܟܝܘ ܦܪܬܟܐ ܐܝܒܐ، ܚܐ ܦܐܫܢܘ ܡܥܓܒܘ ܐܝ ܕܪܒܘ ܟܕܡܐ ܕܐܘ ܡܕܢܘ ܟܘܡܝܣܡ ܡܦܪܓ ܠܝ. ܟܕܡܐ ܕܠܘ ܩܝܕܝ ܕܙܝ ܗܘܢܘ ܣܘ معلم ܪܘܚܡܐ ܝܠܗ ܐܘܟܐ ܟܡܚܘܐ ܟܕܡܐ ܕܗܝܕܝ ܗܝܕܝ حركة ܕܘܢ ܣܢܐ ܢܩܘܬܐ ܟܡܪܚܡ ܚܐ. ܐܡܪܐ ܬܘܩ ܠܓܒܝ حتى ܙܝ ܗܘܢܘ ܟܕܡܐ ܕܠܓܒܐ ܢܩܘܬܐ، ܐܝ ܦܝܪܕܐ ܣܡܘܐ ܡܝܘܠܐ شكرپارە ܒܘ ܬܘܪܟܝ ܚܠܝܘܬܘ، ܐܘ ܒܘܝ ܠܝܘ ܗܝ ܐܡܪ ܐܘܟܐ ܟܕܡܐ ܕܒܘܫܟܠܢܘ، ܒܘܫܟܠܢܘ ܢܩܘܬܐ. ܬܡܘ ܠܘ ܪܫܡ ܠܝ ܕܪܣܬܝܐ، ܒܝܠܐ ܒܩܪܝܬܘ ܣܡܠܝ ܡܕܘܢܐ ܡܘܟܐ ܟܕܡܐ ܕܕܘܗܢܘ. ܕܬܪܝ، ܟܕܡܐ ܕܒܐܣܛܢܒܘܠ ܕܥܒܢܘ ܣܢܘ تصادفاً ܟܬܘܐ ܟܕܡܐ ܕܪܫܘܡܘ، professional ܬܡܘ ܝܠܦܢ، ܝܥܢܝ ܡܝ ܐܝ ܩܪܬܘ ܕܡܐ ܕܐܘܟܐ ܪܫܘܡܐ ܐܘ ܠܚܕܘܪܝ ܠܬܘܐ. ܢܐ ܘܡܕܐ ܕܟܬܝܘ ܐܘܠܨܘܝܘ ܓܒܘܟ ܕܠܬܬ ܒܣ ܪܫܘܡܘ ܕܣܝܡܬ ܣܪܛܘܬܘ ܐܠܘ ܡܝܟܘܕܢܘ ܣܪܛܘ ܡܝܢܝܘ ܐܘ ܡܘܪܕܝܘ ܓܠܒܐ ܟܝܬܘ ܪܫܘܡܐ ܟܣܝܡܝ ܡܝ nature ܩܬ ܟܘܡܪ ܡܝ طبيعة ܕܒܪܝܬܘ. ܟܬܠܘܟ ܒܘ ܙܒܢܢܘ ܕܗܘܬ ܪܫܘܡܘ ܠܓܢ ܕܐ ܥܝܬܘܬܘ، ܘܗܐ ܢܛܪܐ ܠܗ ܕܟܐ ܒܝ ܕܘܡܢܘ ܕܢܘܦܩ ܫܡܘܟ ܒܠܟܐ ܒܝ ܚܩܠܐ ܕܘܪܫܘܡܐ ܐܘ. ܐܘܟܐ ܝܘ. ܝܐ؟ ܐܘܢܐ ܡܫܟܢܘ ܡܪܝܘ ܟܬܠܝ ܥܕܣܬܐ ܟܐܡܢܘ ܐܘ ܕܪܒܐ ܐܠܗܘ ܓܡܚܘܐ ܠܗ ܠܚܩ ܢܩܘܬܐ. ܟܬ ܡܕܘܢܐ ܚܕ ܠܘ ܚܘܣܒܢܐ ܟܡܝ chance ܗܘܝ ܐܘ ܗܢܘ، ܢܘ ܟܡܢܘ ܕܪܒܐ ܡܬܗܘܐ. ܘܡܫܟܢܣܬܐ ܟܬ ܡܕܣܬܐ ܟܬ ܓܠܒܐ ܕܠܘ ܟܘܕܥܝ، ܐܘ ܪܫܘܡܐ ܥܝܬܘܢܘܝܘ ܕܣܡܐ ܠܝ ܚܬܐ ܡܟܬܒܝܬܐ ܩܘܪܨܬܐ ܥܝܢܐ ܒܘܫܘܛܘ ܕܘܡܢܘ ܥܠ ܐܘ ܐܪܬܘܕܘܟܣܝ. ܐܝܢܐ ܩܕ ܟܘ ܪܘܫܡܬ ܚܟܘ ܡܨܠܐ، ܓܠܘܙܡ ܝܘܠܦܬ ܥܠ ܐܝ ܣܪܬܝܘ ܙܬܪ، ܥܘܡܩܬ ܒܝ ܨܒܘܬܘ، ܚܬܐ ܦܘܪܩ ܘܢܐ ܝܘܡܐ ܩܡܘܝܐ، ܚܠܘ ܟܦܘܪܩ، ܒܘ ܪܫܘܡܐ ܢܘܪܡܠ ܠܝܬ ܩܛܪܡ، ܐܝܢܐ ܩܕ ܣܝܡܬ ܐܝܟܘܢ، ܓܠܘܙܡ ܠܘܟ ܐܝܕܘܟ ܓܠܒܐ ܗܢܘ. ܒܝ ܒܕܐܝܐ ܗܘܠ ܬܠܘܬܐ ܝܘܡܐ ܦܘܪܩ ܘܢ ܐܝܕܝ ܐܘ ܚܠܘ ܓܪܫܘܡܐ ܕܝ ܚܕܡܬ ܚܕ ܓܠܘܙܡ. ܗܘ ܒܝ ܨܠܘܬܘ ܐܘ ܐܝܢܐ ܩܕ ܟܘ ܥܘܡܩܬ ܐܘ ܚܕ ܚܕܡܬ ܒܝ ܡܣܠܐ ܗܝܕܝ ܗܝܕܝ، ܟܚܘܙܬ ܐܘ ܓܘܫܡܣܬܢܐ ܛܘ ܟܘ ܡܬܢܚ، ܟܘ ܙܬܪ ܚܕ ܡܨܪܘ ܒܝ ܗܢܝܘ. ܝܐ ܗܕ ܓܠܘܙܡ ܕܡܬ ܚܕܡܬ ܡܕܐ ܪܘܚܢܝ ܒܠܒܘܟ، ܐܘ ܡܚܬܬ ܠܘܟ ܕܡܝܢܐ ܡܘܙܝܟ ܒܬܪܘܟ ܕܡ ܗܠܟ ܩܘܠܐ ܗܘܢ ܒܘ ܫܟܠܘ. ܗܘ ܟܘܒܐ ܙܬܪ ܚܕ ܚܕܡܬ ܪܘܚܢܝ ܣܐ ܙܬܪ ܠܚܕ. ܬܡܐ ܪܚܡ ܠܝ ܕܪܣܝܐ ܐܘ ܫܘܓܠܘ ܙܬܪ ܕܬܪܝ، ܐܘܢܐ ܟܡܢܘ ܐܘ ܥܡܘ ܕܟܘܡ ܢܩܐ ܡܢܝܘ. ܐܘܢܐ ܗܘܝ ܕܐܬܝ ܕܣܡܠܢ ܕܐܘܪܒܪܘ ܒܬܪ ܥܝܬܘ ܚܪܝܬܘ ܚܪܝܬܘ ܚܕܡܬ ܒܘ ܫܟܠܘ ܒܬܪ ܕܚܕܘܕܐ، ܕܗܘܝ ܐܘ ܫܘܓܠܝ ܕܝ، ܝܥܢܝ، ܥܡ ܐܘ ܥܡܘ ܣܘܪܝܝܐ ܒܡܘ ܬܡܢܝ ܬܫܥܝ ܥܝܬܘܬܐ ܘܝܢܐ. ܟܬܠܘܟ ܝܕܥܬܘ ܐܝܡܐ ܒܕܐ ܠܗ ܐܘ ܪܫܘܡܐ ܒܓܘ ܕܐ ܥܝܬܘܬܐ؟ ܒܘ ܡܟܬܒ ܙܒܢܘ ܟܡܐ. ܗܝ ܢܘܪܡܠ ܟܝܬܘ، ܝܥܢܝ، ܕܘ ܣܒܪܘ ܕܝܘܩܢܐ ܟܡܐ ܒܘ ܙܒܢܘ ܕܬܪܝ، ܐܩ ܩܡܘܝܐ ܚܕܡܬ ܒܕܐ ܠܗ ܗܫ ܠܬܘܐ professional. ܫܘ ܙܒܢܘܣܢܐ ܟܬܘܐ ܝܟܓܪ ܚܝܪܘܒܐ ܡܩܒܠ ܕܡܫܝܚܝܘܬܘ، ܠܘ ܪܟܝ ܗܘܐ ܚܕ ܓܠܘܙܡ. ܟܝܬܘ ܚܕ ܡܡܪܘ ܟܝܬ ܗܘ، ܝܥܢܝ، ܡܡܪܘ ܠܬܘܐ ܕܡܬ ܐܠܗ ܒܡܘܡܘ. ܟܡܝ ܠܘܟܣ، ܐܘ ܐܘܢܓܠܝܣܬ، ܓܘܝܐ ܣܡܐ ܠܗ ܐܝܟܘܢ ܕܝܢ ܕܐܬܠܘ ܥܡ ܡܫܝܚܘ، ܟܬܠܢ ܒܝܪܘܫܠܡ ܣܪܬܘ ܒܘ ܫܟܠܝܕܐ ܕܟܡܝ ܐܘ ܩܡܘܝܐ ܕܣܡܐ ܠܗ ܝܘܩܢܐ ܗܝ ܝܘܐ. ܗܪܟܐ ܕܘܡܢܘ ܟܬ ܫܩܨܬ ܠܘ ܟܘܕܥܝ ܝܘܩܢܘ ܡܢܝܘ ܐܘ ܕܟܘܡܢܘ ܐܝܟܘܢ، ܐܘ ܝܘܩܢܘ ܒܘ ܣܘܪܝܝܘ ܐܝܟܘܢ ܚܕܡܬ international ܟܡܝܢܐ ܣܪܬܘ ܕܟܬܝܘ ܕܐ ܥܝܬܘܬܐ ܐܪܬܘܕܘܟܣܝ. ܒܬܪ ܡܝܘ، ܒܘ ܙܒܢܘ ܕܬܠܘܬܘ ܐܘ ܒܝ ܣܘܢܝܕܐ 2004، ܩܘܝܘ ܐܝ ܨܒܘܬܘ ܕܐ ܒܝܙܢܨܘܝܐ ܒܐܣܛܢܒܘܠ ܕܗܘܝ ܡܠܟܘ ܕܡܩܒܠܐ ܐܝ ܡܫܝܚܝܘܬܘ، ܘܚܕܡܬ ܗܘܝ ܚܝܠܘ، ܬܡܐ ܒܬܪ ܟܕ ܟܡܝ ܠܗ ܐܘ ܙܒܢܘ ܕܗܒܢܘܝܘ، Blütezeit ܒܘ ܐܠܡܢܝ، ܗܘܝ ܪܟܢ ܘܗܝܕܝ ܗܝܕܝ ܩܘܝܘ ܚܕܡܬ ܐܝ ܥܝܬܘ، ܘܡܒܪܒܙ ܚܕܡܬ ܐܝ ܨܒܘܬܘ. ܗܝ ܗܘܝ ܬܪܬܝܢܐ ܩܕ ܟܡܝ ܠܗ حرب ܡܩܒܠ ܕܝܘܩܢܐ. ܡܡܢ ܟܬܘܐ ܗܢܐ ܒܘܪܢܝܘ ܐܘ ܝܘܩܢܘ ܨܠܡܘܝܘ. ܐܝܢܐ ܩܕ ܟܙܝܢܘ ܫܩܢܐ ܐܘ ܣܘܓܕܢܐ، ܕܟܬܝܘ ܒܝ ܥܬܝܩܘܬܘ ܟܘܡܪ ܓܓܢܝ ܡܢܝ ܠܘ ܣܘܓܕܬ، ܝܥܢܝ، ܟܢܐ ܠܐܠܗܐ ܗܫܐ. ܡܐ ܬܡܐ ܗܘܝ ܬܪܬܝܢܐ ܩܕ ܚܕܡܬ ܒܘ ܙܒܢܘ ܕܩܛܝܥ ܒܙܒܢܘ ܝܪܝܟܐ ܘܚܕ ܚܕܡܬ ܕܠܘ ܡܣܒܪ ܐܦܐ ܚܬܐ ܐܘ ܡܕܐ ܕܟܬܘܐ ܣܝܡܘ ܒܥܝܬܘܬܐ ܕܚܪܘ ܘܢܩܠܐ ܚܪܝܬܘ ܚܕܡܬ ܒܕܐ ܘܕܘܡ ܗܠܟ ܠܗ ܚܕܡܬ ܗܘܠ ܠܘܥܕܘ. ܗܪܟܐ ܒܐܠܡܢܝܐ ܫܘܢܘ ܒܝ ܡܕܪܫܬܘ ܙܘܢܐ ܢܩܐ ܠܥܝܬܘ ܐܠܡܢܘܝܬܘ ܘܩܫܘ ܡܚܟܐ ܠܗ ܐܘܟܐ ܥܠ ܐܘ ܣܒܪܘ ܕܫܘܪܘܢܐ. ܐܘܡܪ ܐܘ ܥܡܘ ܡܝܕܝ ܕܟܬܘܐ ܬܥܘܒܘ ܓܠܒܐ ܒܘ ܦܠܚܘܢܝܕܐ، ܐܘܡܪ ܐܘܬܢܘܐ ܝܘܡ ܕܚܘܫܒܘ ܠܝ ܥܝܬܘ ܠܘ ܝܘܐ ܚܝܠܘ ܦܐܫ ܕܩܘܕܪܝ ܕܡܬܚܩܩܝ ܐܘ ܨܝܠܘܝܘ ܒܝ ܥܝܬܘ ܕܡܢܐ ܩܘܪܒܘ ܐܠܗܘܝܘ. ܥܠ ܐܘܟܐ ܒܕܐ ܠܗ ܗܝ ܕܡܝܢܐ ܐܘ ܩܫܘ ܕܘ ܙܒܢܘ ܐܘ ܟܝ ܒܘܚܕܡܬ ܠܗ ܕܝܪܘܝܘ ܒܡܢܘܐ. ܐܘܡܪ ܒܕܐ ܠܗ ܕܡܚܟܐ ܐܘ ܡܓܠܝܢ ܒܣܪܛܘܬܘ. ܟܘܡܪ ܬܡܐ، ܝܥܢܝ، ܒܕܐ ܠܗ ܐܘ ܣܒܪܘ ܥܠ ܫܘܪܘܢܐ، ܥܠ ܐܘ ܩܛܘܪܘ، ܐܢ ܠܝܟܘ ܕܙܐ ܠܗ ܕܬܚܘܪ ܐܘ ܦܪܨܘܦܘ، ܐܝܢܐ ܩܐ ܕܚܘܙܐ ܕܡܢܐ ܐܡܐ ܠܗ ܕܐܠܗܘ ܕܘ ܡܓܠܝܢ ܩܘܡ ܥܝܢܐ، ܝܥܢܝ. ܓܒܐ ܟܝܒܐ ܬܘܝ ܠܘ ܟܘܡܢܘ ܦܘܕܘܝܘ، ܐܡܐ ܐܘ ܡܕܐ ܕܟܘܕܥܢܘ، ܝܥܢܝ، ܩܝܡ ܣܒܪ ܚܕܡܬ ܝܘܩܢܐ ܥܠ ܫܘܪܘܢܐ ܐܘ ܒܟܬܘܐ ܡܩܕܫܐ ܒܘ ܫܟܠܢܘ، ܠܬܝܘ ܡܘܒܛܠܘ ܐܘ ܐܝ ܨܒܘܬܝܘ، ܝܥܢܝ، ܟܝܒܐ ܬܘܝ ܗܝܣܬܢܐ، ܗܝ ܟܝܬ ܡܕܐ ܢܩܐ ܚܕ ܚܘܙܐ ܛܘ ܡܬܢܚ ܟܘ. ܐܘ ܩܛܪܘ ܕܟܬܘܐ ܕܡܢܐ ܐܘ ܙܒܢܘ ܐܘ ܥܡܘ ܐܘ ܙܘܝܘܕܘ، ܒܡܘ ܬܡܢܝ ܬܫܥܝ ܠܬܘܐ ܠܗ ܩܪܘܝܘ ܟܬܒܬܘ. ܐܘ ܕܡܝܢܐ ܒܬܟܘܬܐ ܡܩܪܐ ܗܘܐ ܐܘ ܡܓܠܝܢ ܕܡܝܢܐ ܕܟܬܒܐ ܠܬܝܢܝ ܐܘ ܟܕܡܐ ܕܒܠܫܢܐ ܗܫܐ ܕܠܬܘܐ ܠܫܢܐ ܕܘ ܥܡܐ، ܒܕ ܡܢ حتى ܣܪܬܘܬܐ ܟܕܡܐ ܕܘܢܗ ܛܒܩܐ ܕܪܝ ܗܘܐ ܦܗܡܝ ܠܗ. حتى ܕܡܝܢܐ ܐܝ ܒܕܐܝܐ ܗܪܟܐ ܒܐܘܪܘܦܐ ܣܬܢܐ، ܟܕܡܐ ܕܗܘܠܘܙܐ ܒܢܘ ܕܬܪܐ 10، ܝܘܩܢܐ ܐܪܬܘܕܘܟܣܝ مستعمل ܗܘܐ، ܐܝ ܥܕܬܐ ܟܠܗ ܚܫܩ ܠܣܪܬܘ. ܐܘܫܩܙ ܠܟܘܕܐ ܐܝ ܝܘܩܢܐ ܩܦܝܐ ܡܐ ܩܦܝܐ، ܠܬܠܗ ܠܘ ܡܣܒܪܢܐ ܘܚܝܠܘܐ ܕܡܫܚܠܦ ܡܕܐ. ܟܕ ܡܕܐ ܕܟܬܘܒܐ ܝܢܐ ܩܕ ܟܡܝܢܐ ܕܟܣܝܡܢܐ ܠܗ copy، ܟܐܡܪ ܒܘ ܡܓܠܝܢ ܡܬܠܐ ܠܐ ܒܘܟ ܚܕܐ ܚܪܦܐ ܕܡܫܚܠܦܬ ܥܝܢܝ ܡܕܐ ܝܘܩܢܐ ܣܬܢܐ، ܡܘܪܟܢ ܘܠܝ ܚܪܐ ܬܢܝ ܒܡܘܬ ܐܠܦܬ ܐܫܢ̈ܐ ܩܦܝܐ ܕܟܡܗܠܟܝ. ܗܝܘ ܚܟܝܟܐ ܫܦܝܪ ܟܣܡܠܗ ܗܝܘ ܐܝ ܗܘܣܬܝܐ، ܐܡܐ ܐܝ ܡܥܢܐ ܕܟܬ ܓܘܝܐ ܥܝܢܝ ܡܕܐ ܟܡܗܠܟ. ܘܡܕܐ ܬܘܝ ܒܐܘܪܘܦܐ ܫܚܠܘܦܐ، ܒܐܝܛܠܝܐ، ܟܝܬܘ ܓܘܬܘ، ܟܬܝܘ ܡܣܒܪܢܐ ܒܘ ܙܒܢܐ ܕܬܪܐ 10 ܟܘܡܢܐ ܕܠܘܝܢܐ ܫܫ، ܠܦܝܚܪܐ ܬܝܕܐ، ܗܝܘ ܡܥܠܡܬܐ، ܘܡܥܠܡܬܐ ܒܕܐ ܗܘܐ ܠܗ ܗܝܕܝ ܗܝܕܝ ܡܫܚܠܦ ܝܘܩܢܐ، ܕܟܡܝܢܐ ܠܗ ܪܐܠ ܡܠܪܝ ܘܪܟܢ ܕܘ Renaissance. ܬܡܐ ܒܕܐ ܠܗ ܟܕܡܐ ܕܗܝܕܝ ܗܝܕܝ ܕܡܫܚܠܦ ܟܡܝܢܐ ܠܗ normal ܠܘ ܣܒܪܐ ܕܐܘ ܐܪܬܘܕܘܟܣܝ، ܣܒܪܐ ܫܡܝܢܐ، ܒܕܐ ܠܗ ܕܟܡܝܢܐ ܐܘ ܐܪܥܢܝܐ، ܩܐ ܐܪܥܢܝܐ ܟܡܝܣܡ ܣܗܢܐ ܕܡܝܢܐ ܡܕܐ ܟܡ ܪܫܡܐ ܬܡܐ، ܟܕ ܟܚܘܙܬ ܐܘ ܡܕܐ ܟܡܢܚܬܬ ܠܗ ܠܬܝܘ ܐܝ ܡܥܢܐ ܘمهم، ܐܘ ܡܕܐ ܕܟܚܘܙܬ ܝܘ. ܒܘ ܐܪܬܘܕܘܟܣܝ ܙܐ ܬܪܥܐ ܠܘ ܬܐܘܠܘܓܝܐ ܡܨܪܐ، ܬܡܐ ܟܠܙܡ ܟܕܡܐ ܕܡܓܘܢܐ، ܡܘ ܡܕܐ ܕܚܘܠܩܬ، ܟܝܬܘ غلبة ܡܕܢܐ، ܬܪܬܝ ܒܪܝܘܬܐ ܟܕܡܐ ܕܡܫܚܠܦܐ ܝܢܐ. ܐܝ perspective ܠܦ ܡܫܝܚܝܘܬ ܟܬܝܘ ܐܘܪܟܢ، ܡܫܝܚܐ ܟܘܐ ܗܝܐ ܪܒܛܪ ܕܡܝܢܐ ܡܐ ܦܪܨܘܦܐ ܕܟܬܝܘ ܠܚܕܪܐ ܘܙܘܩ ܒܬܪܐ. ܗܢܐ ܒܘ ܣܒܪܐ ܕܘ Renaissance ܩܐܡ ܝܐ ܡܕܢܢܝ. ܟܡܝܠܗ ܣܒܪܐ ܕܝ ܚܪܬܐ ܕܘ ܡܕ ܐܪܬܘܕܘܟܣܝ ܣܬܢܐ، ܕܟܡܝܢܐ ܠܗ westlich. ܡܐܘܪܘܦܐ ܕܡܒܪܒܙ، ܡܐ ܚܬܠܢ ܥܕܬܐ حتى ܒܥܕܬܐ ܣܝܕܢ ܐܘ ܙܘܝܕܐ ܕܟܝܬܘ، ܕܣܪܝܘ ܣܬܢܐ، ܡܝܬ ܩܦܝܐ ܟܡܝܢܐ ܫܦܝܪܬܐ ܝܘ ܡܕܝܢܐ ܠܐ ܒܘܫ ܟܠܘ ܟܕܡܐ ܕܥܒܪ غلبة، ܐܠ ܣܬܣܡܠܝ ܠܘ ܕܘܡܢܐ ܟܝܬܝ ܒܚܬܐ، ܓܘܪܢ ܕܝ ܐܝ ܒܚܬܐ، ܫܚܢܐ ܠܬܠܢ ܣܬܐ ܐܝ ܡܕܥܘܢܘܬܝܘ ܡܟܝ ܕܦܪܫܘܢܐ ܒܝܢ ܠܢܐ ܘܠܢܐ، ܐܝ ܥܕܬܐ ܠܐ ܥܒܝܪܐ غلبة ܠܨܒܘܬܐ ܕܝܘܩܢܐ ܐܘ ܕܘܪܫܡܐ، ܐܘܥܕܘ ܗܝܓ ܢܘܟܟܐ ܚܘܙܝܢܐ ܪܘܚܝܢܐ، ܩܘܕܪܝܢܐ. ܚܠܘ ܓܘܚܟ ܕܡܝܢܐ ܥܠܘ ܡܕܢܐ، ܐܝ ܥܕܬܐ ܝܟܓܪ ܒܠܒܠܬܐ ܗܘܐ، ܝܥܢܝ، ܚܐ ܡܫܟܪ ܕܩܕܪܝܢܐ ܦܝܫܢܐ ܗܠ ܐܘܥܕܘ ܡܫܝܚܝܐ، ܐܬܝ ܣܝܦܐ غلبة ܐܥܠܝܢܐ، ܡܘܚܐ ܐܘܥܕܘ ܝܟܓܪ ܣܐ ܕܘܟܬܝܢܐ ܒܝܢ ܕܝ ܛܝܘܬܐ، ܒܕ ܐܬܝܐ ܐܝ ܛܝܘܬܐ، ܪܫܡܐ ܝܘ ܐܘ ܒܪܒܙܐ ܕܝ ܕܝܢܐ ܐܡ ܡܕܢܢܝ، ܕܝܫܝ غلبة. ܡܘܚܐ ܡܚܘܝܢܐ ܝܟܓܪ ܦܩܪܬܪ ܡܚܪܢܐ، ܐܡܐ ܡܫܟܢܐ ܐܢܐ ܟܡܢܐ ܒܘ ܪܘܚܢܝ ܐܝ ܥܕܬܐ غلبة ܩܘܝܬܐ ܝܘ، ܩܐܡ ܠܢ ܐܒܗܬܐ غلبة، ܕܟܬܢܐ ܝܕܝܥܐ، ܚܠܘ ܚܙܐ ܠܢ ܢܩܘܨܬܐ، ܚܩ ܕܠܝܬ عمارة غلبة ܘܚܪܒܐ، ܬܪܟܐ ܕܐ ܟܬܕܪܠܢ ܐܘ ܕܡܝܢܐ ܦܠܢ ܦܠܢ ܡܕܐ، ܠܘܝ ܠܢ ܡܠܟܐ ܒܬܪܐ ܚܝܠܐ، ܫܚܨܬ ܥܬܝܪܐ، ܕܡܥܘܢܝ ܥܕܬܐ. ܡܝܘ ܟܡܢܐ ܚܐ ܡܫܟܪ ܕܩܕܪܐ ܦܝܫܐ ܥܠ ܪܓܠܐ ܘܗܠ ܐܕܝܘܡܐ، ܒܚܝܠܐ ܕܐܠܗܐ ܗܘܣܬܐ ܗܠ ܥܘܠܡ ܕܡܕܘܡܐ. ܗܝ، ܝܥܢܝ، ܢܩܐ ܚܕ ܚܘܪ ܕܢܐ ܒܟܬܒܐ ܩܕܝܫ̈ܐ ܥܬܝܩ̈ܐ ܕܟܝܬܘ، ܬܡܘ، ܝܥܢܝ، ܟܝܬܘ ܪܫܘܡܐ ܘغلبة ܫܦܝܪܐ ܒܟܬܒܐ ܢܐ ܡܣܬܥܡܠܝ ܗܘܐ ܒܝܗܢܐ ܒܚܪܦܐ ܕܘܗܢܐ ܕܘ ܟܬܒܐ. ܝܥܢܝ، ܠܝܬܘ نقصانية ܒܥܕܬܐ ܟܡ ܬܝܩܢܐ ܗܩܣ مقابل ܕܥܕܬܘܬܐ ܐܚܪܢܐ، ܝܥܢܝ، ܒܝܗܢܐ ܒܨܢܥܐ. ܐܘ ܚܝܘ. حتى ܐܢܐ ܐܠܝ ܚܕܐ ܡܐ ܥܕܬܘܬܐ ܙܢܓܝܢ ܕܟܬܠܢ ܪܟܢܬ، ܒܠܟܐ ܕܠܬܠܢ ܐܫ ܡܕܪܫܬܐ ܩܘܝܬܐ ܕܠܘ ܩܘܕܪܝܢܐ غلبة ܡܢܚܬܝܢܢ، ܢܩܐ ܕܚܝܪܝܢܐ ܐܘ ܙܒܢܐ ܕܚܡܫܐ ܕܢܫܬܐ ܕܟܬܘܐ ܟܕܡܐ ܕܐܝ ܥܕܬܐ ܩܘܝܬܐ، ܡܢ ܐܒܗܬܐ ܩܐܡ ܠܢ، ܡܢ ܟܬܒ̈ܐ ܟܬܝܒ̈ܐ، ܒܠܟܐ ܠܐ ܢܩܝܠܐ ܟܠܗ ܟܕܡܐ ܕܠܘ ܙܒܢܢܐ، ܐܡܐ ܕܓܡܝ ܬܘܡܪ ܥܠܝܗ، ܠܙܡ ܚܐ ܗܘܐ ܠܗ ܫܘܒܗܪܐ ܕܪܣܝܐ ܒܥܕܬܐ. ܡܠܟܐ، ܙܪܠܢ ܗܬܐ ܒܘ ܐܬܠܝܐ ܕܝܕܘܟ. ܘܒܬܪ ܡܬܡܘ ܐܙܘܝܢܐ ܠܝ ܥܕܬܘܣܬܐ، ܡܚܘܝܠܢ ܐܣܪܬܘܬܐ ܕܟܝܬܘ ܒܓܘܐ ܕܝ ܥܕܬܘܣܬܐ. ܟܡܢ ܥܘܕܘ ܡܦܪܓܘܢܐ ܪܚܝܡܐ ܚܘܙܝܢܐ ܐܘ ܡܠܟܐ ܗܝܕܪ ܒܘܝܘ ܒܘ ܐܬܠܝܐ ܕܝܕܗ، ܘܐܣܪܬܘܬܐ ܕܣܡܠܗ ܒܓܘܐ ܕܝ ܥܕܬܐ ܕܝܘܠܕܬܐ ܠܗ ܗܪܟܐ ܒܡܕܝܢܬܐ ܕܐܘܟܣܒܘܪܓ، ܒܬܪ ܕܘܪܝܢܐ ܢܩܐ ܗܬܘ ܠܗܪܟܐ ܠܘ ܐܣܬܘܕܝܘ. ܚܒܪܘ ܡܠܟܐ، ܟܝܒܘܟ ܡܕܥܬ ܠܢ ܡܢ ܝܘ ܐܝܡܥܢܐ ܕܝ ܣܪ̈ܛܬܝ ܘܩܝܘ ܐܝ ܣܪ̈ܛܬܝ ܟܡܣܬܥܡܠܬ ܠܗ ܓܠܒܐ ܒܓܘܢܢܝ ܢܟܣܢ؟ ܟܕ ܟܚܘܙܝܢܐ ܗܪܟܐ ܣܪܛܘܐ ܕܡܫܝܚܘ، ܝܩܢܘ، ܕܟܡܝܢܐ ܠܗ icon، ܗܪܟܐ ܒܐܠܡܢܝܐ ܐܘ international. ܐܘܣܬܝ ܠܐܕܐ ܝܩܢܘ ܕܟܬܝܘ ܡܫܝܚܘ ܟܕ ܟܘܗܢܘ. ܠܬܝܘ ܗܝܐ ܐܘ ܝܩܢܘ ܝܟ ܓܪܚܐ، ܠܘ ܟܕ ܣܪܛܘ ܟܡܘܝܬ ܠܗ ܐܘ ܡܕܐ ܕܘܗܢܘ، ܘܙܘܕܘ ܐܝܡܥܢܐ ܕܐ symbolic، ܝܥܢܝ ܡܥܢܝܘ. ܟܝܬܘ ܦܪܫܘܢܐ ܒܝܢ ܕܐ ܥܕܬܘܬܐ ܡܢ ܝܩܢܐ ܟܡܬܣܬܥܡܠ. ܡܬܠܐ ܐܘ ܙܘܕܘ ܕܟܬܝܘ ܐܘ ܪܟܢ، ܐܝ ܝܩܢܐ ܕܐ ܒܝܙܢܨܘܝܐ ܟܕܡܬ ܐܠܗ ܡܪܘܚܐ ܐܘ ܙܘܕܘ، ܟܬܢܐ ܕܪܝ، 2D، ܕܟܬܝܘ ܒܪܝܬܘ ܪܘܚܬܘ. ܗܢܝ ܟܡܝܢܢ realism، ܗܢܘ ܣܬܝܠ ܡܬܠܘ ܕܩܘܦܛܘܝܐ، ܐܘ ܥܕܬܐ ܣܬ ܟܬܘ ܥܢܝ ܪܝܬܘܣ ܟܡܣܬܥܡܠܝܢܐ ܙܬܪ ܐܘ ܫܟܠ ܟܕܡܬ ܕܐܢܐ. ܟܝܬܘ ܐ ܡܥܢܐ ܕܐܦܐ ܡܢܝܘ، ܬܪܟܡ ܕܓܫ ܠܝ ܕܘܡܝܢܐ ܐܘ ܫܡܘ ܡܘܪܢ ܐܠܘܗܢ ܝܫܘܥ ܡܫܝܚܘ ܠܟܬܘܒܘܢܘܝܘ، ܥܝܢܝ ܡܕܐ ܕܟܬܝܘ normal ܐܠܦܐ ܐܘܡܓܐ، ܣܡܠܢ ܐܘܠܦ ܬܘ ܕܘܡܝܢܐ ܐܝ ܒܕܐܝܐ ܗܘܠܝ ܚܪܝܬܘ ܕܟܘܒܝܢܐ ܡܥܢܢܝ ܕܟܘܡܠܩܝ ܠܝ ܥܕܬܐ ܒܘ ܫܟܠ ܐܚܢܐ ܕܦܗܡܝܢܢ. ܕܬܪܝ ܟܝܬܘ ܐܘ symbolic ܕܝܕܘ ܡܬܠܘ ܗܪܟܐ ܕܐܢܝܠ ܗܢܐ ܡܫܚܠܦܘܝܘ. ܕܘܡܝܢܐ ܐܘ ܙܘܕܘ ܕܟܬܝܘ ܒܐ ܝܩܢܐ ܕܐ ܝܘܢܘܝܐ ܐܘ ܕܪܘܣ، ܐܝܕܘ ܡܣܘܡܘ ܗܘܟܐ ܐܝܡܥܢܐ ܕܐ ܟܪܝܣܬܘܣ، ܐܨܒܥܘܬܢܝ ܟܕܘ X، ܕܘܡܝܢܐ ܗܢܝ ܟܙܒܛܐ ܐܨܒܥܘܬܢܝ ܐܘ ܟܝܬܘ ܒܗܢܐ ܐܬܪܬܐ ܨܒܥܘܬܐ، ܓܘܪܢ ܕܝ ܥܕܬܘ ܟܡܫܚܠܦ. ܐܚܢܐ ܟܡܩܒܠܝܢܐ ܟܡܝܢܐ ܚܕ ܐܠܘܗܘ ܐܘ ܐܝ ܬܠܘܬܘܬܘ، ܐܬܪܝ ܣܝܡܒܘܠܢ̈ܐ ܟܡܕܓܫܝܢܢ ܟܕܡܬ ܠܘ ܓܘܪܢ ܕܝ ܡܥܢܐ ܕܝ ܥܕܬܐ ܓܘܪܢ ܕܘ ܬܐܘܠܘܓܝܐ. ܘܟܕܡܠܝ ܗܪܟܐ ܕܐܢܐ ܡܫܝܚܘ ܟܕ ܟܘܗܢܘܝܘ، ܟܕܡܬ ܐܝ ܡܥܢܝܕܐ، ܐܟ ܟܘܗܢܝܕܢ ܐܝܢܐ ܩܕ ܟܘܢ ܒܘ ܡܕܒܚܘ ܠܒܝܫܘܝܐ ܟܕ ܡܫܝܚܘܢܐ. ܐܝ ܡܥܢܐ ܕܡܣܬܥܡܠܘܟ ܓܘܢܘ ܕܗܘܢܘܝܘ ܗܪܟܐ ܡܢܝܘ ܐܝ ܡܥܢܝܕܐ؟ ܗܢܘ ܟܘܬܐ ܡܘ ܪܟܢ ܕܝܣ ܕܐ ܝܩܢܐ ܣܡܠܝ ܡܩܡ 15 ܫܢ̈ܐ مكتب، خصوصي ܥܠܘ ܐܪܬܘܕܘܟܣܝ، ܚܕ ܝܘܠܦ ܐܘ ܪܟܢ ܕܘܪܫܘܡܘ ܡܢܝܘ، ܡܢ ܟܬ ܡܫܚܠܦܘ ܒܝܢ ܠܘ ܐܪܬܘܕܘܟܣ ܠܘ ܟܬܘܠܝܟ ܐܘ ܥܕܬܘܬܐ ܗܫܐ، ܐܘ ܒܓܘܐ ܕܐ ܥܕܬܘܬܐ ܕܘ ܐܪܬܘܕܘܟܣܝ، ܡܢܝܘ ܡܫܚܠܦܘ. ܕܘܡܝܢܐ ܐܘ ܙܘܕܘ ܕܟܡܣܬܥܡܠ ܐܘ ܥܬܝܩܘ ܕܟܬܝܘ ܕܗܘ. ܐܝ ܡܥܢܐ ܕܘ ܕܗܘ ܒܩܡܝܬܘ ܒܗܪܘ ܐܘ ܐܝܫܡܝܘ ܕܟܡܝܢܐ ܠܗ ܕܟܬܝܘ ܐܠܘܗܘ ܐܝܒܐ، ܒܡܥܢܐ ܕܟܬܝܘ ܐܘ ܡܕܐ ܥܠܘܝܘ. ܡܘܚܐ ܡܣܬܥܡܠܝ ܗܘܐ ܡܩܡ ܐܘ ܙܘܕܘ ܕܘܡܝܢܐ ܕܒܕܠܐ ܒܘܗܢܘ، ܒܘ ܕܗܘ، ܐܝ ܡܥܢܐ ܕܟܬܝܘ ܟܕܡܠܝ ܐܘ ܒܗܪܘ ܕܟܘܒܝܠܗ ܐܠܢ ܟܕܡܬ ܠܝܬܘ ܒܘ icon، ܫܟܠ، صور ܗܫܐ ܒܬܪܝܐ. ܗܝ ܣܬܢܐ ܕܘܡܝܢܐ ܐܝ perspective ܡܕܘܢܢܝ ܠܝܬ ܡܚܬܦܐ. حتى ܐܝ perspective ܕܟܡܝܢܐ ܐܝ ܚܝܪܬܘ ܕܘܢܣܢ ܥܠ مقلب ܝܘ. Normal ܣܪܬܘ ܚܢܝ ܐܚܪܢܐ ܩܕ ܚܕ ܟܣܘܝܡ، ܟܬܢܐ realism، ܚܝܪܬ ܒܝ ܣܪܬܘ ܘܡܕܐ ܕܟܬܝܘ ܪܚܘܩܘ، ܟܘܢܘܥܡ، ܘܒܘ ܝܩܢܐ ܥܠ مقلب ܝܘ. ܠܦ ܡܫܝܚܘ ܟܠ ܡܕܐ ܟܘܝܘܪܘ، ܘܡܕܐ ܕܟܬܝܘ ܒܚܣܪܬ ܟܘܢܘܥܡ. ܡܫܝܚܘ ܝܟ ܓܪ ܟܘܡܚܠܩ ܐܝܢܐ ܩܕ ܟܬܝܘ ܒܕܟܘܬܐ ܗܫܐ ܪܒܬܪ ܟܕܡܬ ܠܓܢܕ ܚܕ ܟܘܕܐ ܘܪܒܘ ܗܝܐ ܝܘ. ܐܘ ܕܟܘܝ ܗܢ ܡܐ ܝܩܢܐ ܩܕܝܫܐ ܡܕܘܢܐ، ܚܕ ܟܣܡܐ ܫܡܘ ܪܒܬܪ ܟܕܡܬ ܒܘܗܢܘ. ܐܝ ܡܥܢܝܕܐ ܟܕܡܠܝ ܐܘ ܕܗܘ ܒܗܪܘܝܘ ܫܡܝܘ ܒܡܥܢܝܘ. ܗܢܘ ܣܬܝܠ ܚܪܢܘ ܝܘ. ܟܝܒܘܟ ܡܦܗܡܬ ܐܘ ܦܪܫܘܢܘ ܒܝܢ ܠܘ ܣܬܝܠܢܘ ܘܠܐ ܝܩܢܐ ܡܢܝܘ؟ ܗܢܘ ܣܬܝܠ realism، ܗܪܟܐ ܦܘܪܬܪܝܘ، ܟܕܟܘܕܝܢܐ ܡܝܟܠ ܓܟܣܘܢ ܐܘ ܙܡܘܪܘ. ܬܪܬܝ ܒܪܝܘܬܢܐ. ܐܝ ܝܩܢܐ ܟܬܐ ܡܕܐ ܪܘܚܢܝ، ܒܘ ܫܟܠܘ ܟܕܡܬ ܟܘܡܣܒܪܝ ܒܡܥܢܬܐ، ܐܘ ܫܟܠ ܕܘ ܣܒܪܬܐ، ܬܪܝ ܫܟܠܬ ܝܘ. ܕܬܪܝ، ܒܝܢ ܕܐ ܝܩܢܐ ܟܝܬ ܦܪܫܘܢܘ ܐܘ ܥܬܝܩܘ ܕܟܬܝܘ antique، ܬܪܘܐ ܐܘ ܪܟܢ ܕܘ ܪܫܘܡܬܐ، ܐܘ ܐܝ ܝܩܢܐ ܚܕܬܐ ܕܟܡܝܢܢ modern ܝܩܢܐ ܟܕܘܥܕܘ ܕܓܓܠܝܢܐ ܥܠ ܕܡܫܝܚܘ، ܟܬܝܘ ܣܬܝܠ modern. ܗܪܟܐ ܕܐܢܐ ܣܪܬܘ ܕܟܡܝܬܗܘܝܘ ܡܬܠܘ ܕܟܣܡܢܘ ܠܓܠܒܐ ܢܘܫܐ ܦܘܪܬܪܝ، ܐܝܢܐ ܩܕ ܪܘܚܡܬ ܡܬܠܘ ܕܟܝܬ ܡܘܥܡܕܢ ܟܘܒܢ ܕܡܝܬܬܐ ܪܚܡܬ ܟܘܬܢܝ، ܐܘ ܕܐܟ ܟܘܗܢܐ ܡܕܘܢܐ ܘܚܣܡ ܠܝ ܗܠܘܥܕܐ ܟܦܐ 60 70 ܣܪܬܘܬܐ. ܚܕ ܥܘܒܪ ܡܫܒܗ ܗܘ ܫܩܨ ܟܕܡܬ ܗܘܠܕܘܬܐ ܡܢܐ، ܟܡܝܢܐ ܠܗ real، ܡܘܚܐ ܟܡܝܬܘܡܠ ܣܬܝܠ realism، ܦܘܪܬܪܝ، ܟܝܬܘ ܟܕܡܬ ܫܟܠܬ ܡܫܚܠܦܐ، ܚܕ ܟܝܒܐ ܟܟܐ ܡܚܘܐ ܨܢܥܝܕܐ ܪܒܬܪ ܕܥܘܕ ܐܦܐ، ܐܘ ܢܙܟܬܪ ܠܓܘܪܢ ܟܘܪܘܚܡ ܐܘ ܫܩܨ ܠܓܘܪܢ ܐܘ ܟܘܡܣܘܢܢܐ. ܗܢܘ ܣܬܝܠ ܟܡܝܢܐ ܠܗ abstract modern، ܚܕܬܘ ܒܕܐ ܠܝ ܒܕܪܣܬܝܐ، ܕܡܢܘܢ ܘܟܣܡܢܘ ܦܠܚܘܢܢܘ ܟܘܝ 13 ܫܢ̈ܐ ܥܘܕܘ ܥܠ ܐܝ ܨܢܥܬܐ ܕܟܣܡܢܐ ܪܣܡܝ. ܗܢܝ ܫܬܘ ܫܬܘ ܦܠܓܐ ܟܣܡܢܐ ܣܬܢܐ style abstrait، ܥܠ ܐܘ طلب ܕܪܣܬܝܐ ܕܗܘܝ. ܕܡܢܘܢ ܐܘܙܘ ܥܘܕܘ ܥܒܪ ܘܝܢܘ ܠܘ ܨܘܪܘ ܕܐ ܥܕܬܘܬ̈ܐ ܘܗܪ ܟܬܡܗܘ. ܐܡܐ ܚܒܪ̈ܘܢܐ ܟܝܬܘ ܟܡܝܢܐ ܡܬܠܐ ܐܘܢܘ ܠܐ ܟܘܒܥܢܘ ܠܘ ܒܝܬܐ ܕܝ ܦܠܢ ܡܕܐ. ܘܡܕܐ ܕܠܘ ܢܘܛܪ ܘܝܢܘ ܟܡܗܠܟ ܓܠܒܐ ܫܦܝܪܘ، ܝܥܢܝ، ܩܢܐ ܠܘ طلب ܡܚܘ ܥܡ ܡܕܢ ܙܬܪ modern ܡܕܘܢܐ ܟܗܘܝ ܗܢܘ. ܘܐܘ ܥܡ ܪܝܦܘܝܘ ܐܠܐ ܝܕܝܥܘ ܝܘ، ܐܠܢ ܟܣܢܐ ܥܘܕܘ ܗܢܝ ܟܡܘ ܝܪܚܐ ܣܡܠܝ ܟܡܘ صور ܒܘ ܫܟܠܢܘ. ܟܕܡܠܝ abstract ܡܕܐ modern ܝܘ. ܗܪܟܐ ܟܬܠܢ ܨܘܪܬܘ surrealism ܟܡܝܢܐ ܠܗ، fantasy ܝܥܢܝ. ܚܕܬܘ ܒܕܐ ܠܝ ܒܘ ܫܟܠ ܕܘ ܨܘܪܢܘ، ܗܢܝ ܫܬܘ ܬܪܬܝ، ܟܘܒܥܢܘ ܗܕܝ ܗܕܝ ܡܩܦܝܢܘ style روحي، ܡܝ ܣܘܡܐ ܡܕܘܢܐ ܢܩܕ ܡܚܙܘܕܝ ܡܝ ܗܢܘ ܡܠܟܐ ܝܘ، ܕܠܘ ܟܕܐ ܨܘܪܬܘܬܐ ܐܚܪܢܐ ܕܟܠ ܚܕ، ܟܠ ܪܫܘܡܘ، ܕܟܝܒܐ ܣܘܡ ܫܦܝܪܘ ܐܘ ܠܘ ܫܦܝܪܘ ܕܡܝܕܐ، ܐܡܐ ܐܘ ܟܠ ܗܘܣܬܓ ܡܦܪܩ ܝܢܐ ܩܕ ܟܘ ܚܘܠܩ ܡܕܐ، ܐܘ ܡܘܗܒܬܘ ܡܠܘܗܘ ܕܟܘܒܐ ܠܗ ܝܘ، ܟܘ ܡܚܘܐ ܕܪܒܘ، ܟܘ ܐܡܪ ܐܘܢܘ ܕܪܒܢܘ ܡܕܢܘ. ܣܡܠܝ ܥܘܕ ܐܢܝ ܫܬܘ ܬܪܬܝ ܡܕܘܢܐ ܚܕܬܐ، ܚܕܘܡܢܐ ܐܝ ܨܘܪܬܬܐ ܝܘ، ܟܘ ܚܘܠܛܢܘ style ܡܫܚܠܦܐ ܐܦܐ. ܕܡܢܐ ܗܪܟܐ ܕܟܡܝܢܐ ܠܗ ܒܘ ܐܠܡܢܝ Einhorn ܣܣܝܘ ܕܟܬܠܗ ܩܪܢܘ، ܡܚܬ ܠܝ ܕܡܢܐ ܥܡ ܕܗܒܘ، ܕܒܬܪܐ ܕܟܬ ܝܘ ܡܕܐ ܨܦܝܘ، ܚܕܡܬ ܗܪܟܐ ܬܡܗܘ، ܥܡ ܐܘ ܓܐܘܡܬܪܝ ܕܟܘܒܐ ܠܗ ܚܕܘܝܘܬܘ، ܙܘܝܕܘ ܡܕܐ ܠܘܟܣܘܣ، ܕܟܘ ܐܘ ܣܬܝܠܢܘ ܘܙܘܝܕܘ ܐܘ ܪܝܦܘܝܐ ܕܟܬܢܐ ܙܢܓܝܢ ܥܬܝܪ̈ܐ، ܪܚܡܐ، ܣܡܠܝ ܟܡܘ ܡܕܘܢܐ ܒܘ ܫܟܠܢ ܣܬܢܐ. ܟܕ ܟܡܚܘܐ ܟܬܠܘܟ ܗܪܟܐ ܨܘܪܬܘܬܘ ܡܬܘܢܘܝܐ ܣܬܐ، ܟܝܒܘܟ ܫܡܘ ܥܘܡܩܐ ܕܐܦܐ ܗܢܘ ܒܘܪܓܘ ܕܒܒܠ ܝܘ ܝܕܝܥܘ. ܨܘܪܬܘ ܕܟܬ ܝܘ ܝܕܥܬܘ، ܠܘ ܥܘܕܘ ܡܨܘܪܘ ܠܝ ܟܘܝ ܚܡܫ ܨܘܪܬܘܬ̈ܐ ܡܝܢܐ، ܟܟܐ ܪܒܬܪ ܗܢܐ ܢܥܡܬܪ. ܘܡܕܐ ܕܟܝܬ ܡܫܚܠܦܘ، ܙܒܛ ܠܝ ܒ190 ܐܘ original. ܚܬܐ ܨܘܪܬܬܐ ܟܘܝ ܠܗ ܟܡܘ ܫܢ̈ܐ ܚܕܡܬ ܓܒܝ ܛܪܝܘ ܠܝ ܒܘ ܒܝܬܘ. ܡܬܠܘ ܗܪܟܐ ܐܘ ܡܠܟܘܠܝܬܘ. ܐܘ ܟܬܘܐ ܕܡܝܢܐ ܗܪܟܐ سلاح ܬܘܦܐ ܕܟܡܝܢܢܐ ܐܘ ܒܘ ܫܟܠܐ ܕܠܬܢܐ ܕܘ ܙܒܢܘ ܕܠܬܘܝܢܐ لايق، ܝܥܢܝ ܡܨܘܪܘܢܘ ܙܠܡ ܟܘܡܢܘ ܡܢ ܢܝܕܪܠܢܕܐ ܕܣܝܡܘ ܠܗ ܡܩܡ 400، 500 ܫܢ̈ܐ. ܓܘܪܢ ܕܘ fantasy ܕܩܪܥܐ ܚܠܩ ܘܐ ܠܗ ܩܠܥܘ ܕܒܒܠ ܒܘ ܫܟܠܢܘ. ܐܡܐ ܕܘܢܐ ܘܟܕ ܚܙܐ ܠܝ ܫܡܘ ܢܘܟܪܘܝܐ، ܚܬܐ ܐܘ ܡܠܟܘ ܠܘ ܫܟܠ ܕܡܠܟܘ ܙܬܪ ܐܘܪܘܦܘܝ ܘܐ، ܡܘܚܐ ܚܕܡܬ ܡܬܠܝ، ܛܪܐ ܠܝ ܥܒܘܕܐ ܘܫܟܠ ܕܟܘ ܣܝܡܝ ܩܠܥܘ ܕܒܒܠ ܚܕܡܬ، ܡܕܐ ܕܟܝܬ ܒܬܪܐ ܕܡܢܐ ܒܘܬܐ ܛܪܐ ܠܝ ܕܠܘ ܡܫܚܠܦ ܓܠܒܐ، normal، ܐܥܡܪܐ ܕܢ ܕܡܩܡ ܠܬܘܝܢܐ ܒܘ ܣܬܝܠܢܘ، ܐܡܐ ܐܘܢܘ ܐܒܥܢܘ ܙܬܪ ܐܘܒܢܘ ܝܘܩܪܘ ܠܝ ܨܘܪܬܘ ܚܣܡ ܠܗ ܕܩܘܦܝ ܕܗܘܣܬܐ ܪܒܘ، ܕܡܚܘܐ ܗܘܣܬܐ ܝܕܥ، ܟܝܒܝ ܚܘܠܩܢܘ ܐܘܢ ܣܬܐ ܚܕܡܬ ܡܕܐ ܫܦܝܪܘ ܒܘ ܫܟܠܐܘ. ܝܥܢܝ ܟܠ ܨܘܪܬܘ ܟܘܒܬ ܠܗ ܚܕ ܕܘܡܪ ܐܝ ܡܕܝܕܘܟ ܥܠܗ، ܠܐ ܬܝܘܟܐ؟ ܐܝ ܡܕܝܐ ܓܪܥ ܠܝ ܨܘܪܬܘ ܝܘ. ܓܓܢܝ ܡܐ ܝܘܩܢܐ ܘܚܕ ܡܢ ܕܟܬܢܐ ܝܘܩܢܐ، ܗܢܘ. ܬܡܘ ܚܬܐ ܐܘ iconographe ܟܡܝܢܐ ܠܬܝܘ ܡܨܘܪܘܢܘ ܟܬܘܒܘ ܝܘ normal بمعنى ܕܘ ܐܘܪܬܘܕܘܟܣܝ. ܦܢܐ ܟܬܢܐ ܝܘܩܢܐ traditionnel ܠܟܡܘ ܚܝܢܘ ܐܝ ܡܕܐ. ܕܠܘ ܥܠ ܨܘܪܐ ܕܝ ܟܠܗ ܟܬܝܘ ܐܝ ܡܕܐ. ܘܐܝ ܡܕܐ ܝܘ ܣܬ ܟܘܒܘ ܝܘܩܪܘ ܠܘ ܡܨܘܪܘܢܘ ܣܦܪܘ ܛܘܪܐ ܐܫܡܘ ܡܬܠܝ ܨܘܪܬܬܐ ܟܝܬ ܡܛܝܘ ܒܬܪ ܟܕܢܐ ܗܟܐ ܢܦܩ ܐܫܡܝ ܛܘܒܘ، ܓܠܒܐ ܡܕܐ. ܡܘܚܐ ܠܘ ܡܬܠܘ ܠܐ ܙܘܙܐ ܐܘ ܠܡܕܐ ܗܫܐ، ܐܘܢܘ ܟܬܠܝ ܥܕܐ ܡܢ ܥܡܘܬܝ ܐܘ ܡܕܐ ܕܟܣܡܢܐ ܟܘܒܥܢܘ ܛܘܒܘ ܣܡܢܐ، ܘܣܡܢܘ ܡܕܐ ܚܕܬܘ ܕܡܘܙܕܢܘ ܕܪܣܐ، ܕܠܘ ܚܕ ܕܘܡܪܐܠܘ ܡܟܦܝܘܢܘ ܝܘ ܒܘ ܫܟܠܢܘ. ܕܘܬܝܢܐ ܠܪܟܐ، ܗܢܘ ܢܩܐ ܡܕܐ speziell ܝܘ ܠܬܝܘ ܒܣ ܨܘܪܬܘ ܠܘ ܨܘܪܘ. ܕܘܬܬ ܟܝܟܐ ܠܪܟܐ ܡܦܡܬ ܠܢ ܗܢܘ ܡܢ style ܝܘ ܘܩܝܘ ܡܣܬܥܡܠܘܟ ܐܝ ܨܘܪܬܬܝ. ܗܢܘ ܕܪܣܐ ܘܚܐ ܙܒܢܘ ܐܒܥܢܘ ܣܡܢܘ ܡܕܘܢܐ ܡܫܚܠܦܐ ܣܬܢܐ، ܟܡܝܢܐ ܠܗ relief ܒܘ ܐܠܡܢܝ، kabartma ܒܘ ܬܘܪܟܝ ܕܘ ܗܢܘ. ܣܡܠܝ ܒܘ ܫܟܠ ܕܡܩܡ ܕܘ ܙܒܢܘ ܕܐ ܢܘܟܪܘܝܐ ܕܡܢܐ ܐܘ ܡܠܟܘ ܕܟܬܘܐ ܕܘ ܙܒܢܘ ܚܙܐ ܠܝ ܒܟܬܘܒܘ، ܐܒܥܢܘ ܣܡܢܘ ܒܘ ܫܟܠ ܬܝܘ ܚܕܘ ܗܘܚܐ ܫܟܠ décoration ܚܐ ܟܘ ܡܣܬܥܡܠܐ ܡܕܘܢܐ. ܗܢܝ ܠܘ ܡܕܘܡܝ ܠܝ ܕܘܡܢܘ ܦܬܝܚܘ، ܡܕܐ ܕܣܡܠܝ، ܣܡܠܝ ܠܒܘܬܪܘ، ܚܕܘ ܕܝܢ ܕܬܠܐ ܕܢ ܕܟܦܪܘ، ܬܡܐ ܣܬܐ ܥܝܢܝ ܡܕܐ، ܗܝܘ ܟܝܦܘ، ܢܩܝܪܘ، ܝܥܢܝ ܚܐ ܚܕܡܬ ܒܘ ܡܩܘܪܘ ܣܝܡܘ ܠܗ، ܕεκορατܝܒ ܟܕܡܐ ܕܒܘܫ ܟܠܘܐ ܥܒܪܢܘ ܡܕܘܢܐ ܣܬܢܐ. ܐܝ ܨܢܥܐ ܪܘܚܬܘ ܝܘ ܚܟܝ ܒܗ ܓܠܒܐ ܥܒܪ ܡܕܘܢܐ، ܐܘ ܙܒܢܘ ܝܘ ܕܠܐ ܟܘܐ ܒܗ ܐܡܟܢ ܓܠܒܐ ܡܕܘܢܐ، ܢܐ ܩܕ ܟܘܐ ܠܡܕܐ طلب ܙܬܪ، ܚܓܪܘܗ ܕܒܣܪܐ ܕܘ ܡܕܐܘܐ ܟܘܐ ܟܕܡܐ ܕܥܒܝܕܘ ܝܘ. ܟܠܢ ܗܪܟܐ ܒܥܝܬܘ ܕܝܘܠܕܬ ܐܠܗܘ ܒܡܕܝܢܬܘ ܕܐܘܓܣܒܘܪܓ، ܗܫܥ ܡܘ ܚܒܪܝܕܢ ܐܘ ܡܠܟܐ. ܡܠܟܐ، ܐܝܢܐ ܩܕ ܒܘܕܬ ܒܘ ܣܒܪܘ ܕܥܕܬܘܬܐ ܒܩܡܝܬܘ، ܐܝ ܕܪܒܘ ܟܘܡܣܬܥܡܠܬ ܐܝ ܕܥܬܝܕܘܟ، ܘܒܬܪ ܡܢܐ ܟܘ ܡܢܩܐ ܡܢ ܣܪ̈ܛܘܬܐ ܓܠܘܙܡ ܥܒܪ ܠܓܘܐ ܕܝܥܕܬܘ؟ ܒܩܡܝܬܘ ܟܚܢܘ ܠܥܕܬܘ، ܬܘܐ ܐܡܟܢܝܐ ܟܙܝܢܘ directly ܕܘܟܬܘ، ܐܘ ܩܬܠܝ video ܐܘ ܣܪ̈ܛܘܬܐ ܕܝ ܕܘܟܬܝܘ، ܡܫܟܠ ܝܘ. ܡܬܦܟܢܘ ܡܢ ܟܝܒܐ ܕܡܠܩ ܟܕܡܐ ܕܬܡܘ ܬܘܐ ܠܐܝܩ. ܐܘ ܢܩܘ ܝܘ ܡܫܚܠܦܘ ܝܘ ܐܘ ܙܘܕܘ ܐܝܗܐ ܕܝܥܕܬܘ، ܕܘܟܘܬܐ ܥܡ ܟܘܗܢܘ، ܐܘܢܘ ܟܕܪܫܝܢܐ ܐܝܨܒܘܬܘ ܡܢ ܟܝܒܐ ܬܘܐ. ܕܘܟܘܬܐ ܟܘ ܣܡܢܘ ܟܡܝܢܐ ܠܣܟܝܬܣܐ ܡܕܘܢܐ ܟܕܡܐ ܕܡܚܘܝܢܘ ܗܘܟܐ ܘܗܘܟܐ ܟܕܡܐ ܕܚܐ، ܡܚܘܠܗ ܟܡܐ صور، ܠܘ ܓܘܪܢܐܘ ܚܕ ܟܣܘܡ ܬܘܦܠܢܛܝܐ ܬܪܬܝ ܐܘ ܬܠܬ ܒܕܘܟܘܬܐ ܗܘܝ، ܕܟܘ ܡܦܗܡܝܢܐ ܐܝܨܒܘܬܘ، ܠܘ ܓܘܪܢܐܘ ܚܘܠܩܝܢܐ ܡܕܐ ܚܕܬܐ. ܕܬܪܝ ܡܝ ܟܘ ܚܐ ܟܘ ܡܘܕ ܐܘܦܬܟܪ ܕܐ ܣܪ̈ܛܘܬܐ، ܐܘܢܘ ܟܬܠܝ ܠܒܘ ܓܠܒܐ ܟܬܘܒ̈ܐ ܥܬܝܩ̈ܐ، ܗܘܝ ܠܝ ܥܘܕܘ ܒܣ ܕܡܢܐ ܫܟܠ ܕܘ ܣܪ̈ܛܘܬܐ ܕܥܕܬܘܬܐ، ܒܝܢ 10 ܠ15,000 صور. ܐܘ ܙܘܕܘ ܕܟܬܢܐ ܐܪܬܘܕܘܟܣܝ، ܟܡܢܘ ܡܕܢܘ ܟܝܒܐ ܡܠܩ ܠܥܕܬܝܕܢ ܣܚܩ ܕܠܬܠܢ ܒܥܕܬܝܕܢ ܪܟܢ ܕܡܢܐ ܣܘܪܝܝܬܘ، ܥܕܬܘ ܣܘܪܝܝܬܘ ܘܪܫܘܡܢܘ ܝܘ. ܐܘ ܩܪܝܒܘ ܐܠܢ ܟܕܡܠܝ ܒܝܬܝ ܠܝܣܐ ܐܘ ܙܘܕܘ ܕܐ ܟܘܦܬܝܘ، ܟܬܠܝ ܓܠܒܐ ܡܬܡܘ ܚܐ ܟܚܘܙܐ ܡܕܘܢܐ ܡܝ ܚܒܪܘܢܐ ܪܫܘܡܐ، ܟܘܡܫܚܠܦܝܢܢ ܐܫܡܘ، ܐܘ ܡܝ ܪܫܘܡܐ ܪܒܐ ܕܟܬܢܐ ܐܝܕܝܥܐ، صور ܕܢܐ ܚܝܛܝ ܠܚܝܐ ܟܝܬܘ ܗܘܠ ܕܡܐ ܕܒܣ ܒܘ ܐܢܬܪܢܬ ܐܘ ܒܟܬܘܒ̈ܐ، ܡܬܡܘ ܟܡܕܢܢܐ. ܘܡܕܐ ܕܟܣܡܢܘ ܠܐ ܟܣܡܢܘ ܐܝ ܣܪܛܘ ܚܕܘ ܒܚܕܘ ܩܘܦܝܐ، ܟܘ ܒܥܢܐ ܡܝ ܬܪܬܝ ܬܠܬ ܣܪ̈ܛܘܬܐ ܚܐ ܚܘܠܩ ܡܕܐ ܚܕܬܘ. ܗܘ ܟܘܐ ܟܟܐ ܡܫܚܠܦܘ ܓܒܝ ܡܕܐ ܚܕܬܘ ܠܥܕܬܝܘ. ܝܥܢܝ ܠܐ ܟܘ ܒܬ ܟܠ ܥܕܬܘ ܟܕ ܕܐܡܪ ܝܡܕܝܕܘܟ ܐܠܗܐ ܟܕ ܡܚܘܝܠܢ ܡܝܩܡ ܒܫܒܛܘ ܒܘܬܝ ܠܝܕܝܕܘܟ؟ ܗܝܘ ܒܡܘܡܘ ܠܘ ܥܕܬܘ ܒܠܚܘܕܐ، ܟܠ صنعة، ܟܠ ܡܕܐ ܐܘܗܘ ܣܬܢܐ ܩܕ ܟܘܒܚ ܗܘܐ ܡܕܐ ܡܢܗ. ܗܝܘ ܥܝܢܝ ܡܕܐ ܒܥܕܬܝ ܣܬܢܐ، ܐܝܢܐ ܩܐ ܟܕ ܡܠܝ ܚܕ ܟܘ ܚܘܠܩ ܡܕܐ ܚܕܬܘ، ܠܘ ܠܝ ܐܝܡܕܐ ܒܠܚܘܕܐ، ܚܐ ܟܘܒܚ ܬܘܐ ܛܘܛܪ، ܠܐܝܩܬܪ، ܐܘ ܕܡܠܩ ܠܝ ܕܘܟܬܝܘ. ܘܠܘ ܥܘܕܘ ܐܝ ܟܠ ܥܕܬܘ ܕܣܡܠܝ، ܣܡܠܝ ܡܕܐ ܡܫܚܠܦܘ. ܠܘ ܣܡܠܝ ܟܓܢܝ ܡܝ ܬܪܬܝ ܥܕܬܘܬܐ ܕܗܢܟ ܕܒܥܝ، ܬܪܬܝ صور ܠܥܕܬܝ ܣܬܐ ܠܐ ܣܬܢܐ. ܡܘܚܐ ܟܝܬܘ ܓܠܒܐ ܐܡܟܢܐ ܚܕ ܣܘܡ ܡܕܘܢܐ ܚܕܬܐ، ܦܝܘ ܟܚܘܠܩܢܘ ܟܕܡܐ ܕܒܚܝܠܐ ܕܐܠܗܘ ܟܘܢܐ ܩܐ ܡܕܐ ܚܕܬܘ ܫܦܝܪܬܪ، ܗܘܠ ܥܘܕܘ ܟܘܝܢܐ ܐܬܪܐ ܓܒܐ ܣܢܝܚܘܝܐ. ܟܝܒܘܟ ܐܫܡܘ ܡܬܟܪܬ ܡܢ ܡܣܬܥܡܠܘܟ ܗܪܟܐ ܒܡܕܝܢܬܘ ܕܐܘܓܣܒܘܪܓ ܘܩܝܘ ܡܣܬܥܡܠܝܠܘܟ؟ ܟܕ ܡܢ ܠܘ ܦܗܡܢܘ. ܐ ܣܪ̈ܛܘܬܐ ܕܪܫܡܠܘܟ ܗܪܟܐ ܒܥܕܬܘ، ܡܢܝ ܕܪܫܝܡܝܠܘܟ ܥܠ ܐܘ ܫܘܪܘ ܘܩܝܘ ܗܢܟ ܡܣܬܥܡܠܘܟ؟ ܐܘܟܝ، ܐܢܐ ܩܐ ܦܗܡܢܘ ܛܘܛܪ. ܗܪܟܐ ܣܡܠܝ ܒܩܡܝܬܘ ܐܢ ܐܪܒܥܘ ܐܘܢܓܠܝܘ̈ܐ، ܐܘܢܓܠܝܣܛܪ̈ܘܐ ܕܟܬܘܒ̈ܐ ܐܘܡܓܠܝܢ، ܟܠ ܚܐ ܒܘ ܣܝܡܒܘܠܝܕܐ، ܘܒܬܪ ܐ ܫܠܝܚ̈ܐ ܟܠܗ ܟܕܡܐ ܕܥܝܢܝ ܡܕܐ ܟܠ ܚܐ ܐܘ ܣܝܡܒܘܠܝܕܐ، ܣܬܝܠ ܐܪܬܘܕܘܟܣܝ ܪܝܐܠܝܙܡ. ܘܒܬܪ ܕܣܡܠܢ ܣܪܓܠܘܬܐ ܕܘ ܡܕܒܚܘ ܕܟܘ ܡܚܘܢ، ܕܡܢܐ ܕܝܣܐ ܥܝܢܝ ܡܕܐ ܣܬܝܠ ܪܝܐܠܝܙܡ، ܡܫܝܚܘ ܘܐܝܢ ܕܐܬܠܘ ܕܟܘܢ ܟܕܡܐ ܕܒܕܘܟܬܘ ܗܘܟܐ، ܘܟܘ ܒܥܢܐ ܐܢܐ ܣܐ ܕܘܡܢܘ، ܢܘܪܡܠ ܟܠ ܣܪܛܘ ܟܬܠܐ ܐܝ ܕܘܟܬܝܕܐ ܒܥܕܬܘ. ܒܘ ܐܪܬܘܕܘܟܣܝ ܟܘ ܐܡܪ ܦܠܢ ܡܕܐ ܒܘ ܡܕܒܚܘ ܗܘܟܐ ܟܘܬܐ، ܠܘ ܓܘܪܢܐܘ ܠܠܥܠ ܡܢ ܟܘܐ، ܒܚܣܪܬ ܡܢ ܟܘܐ، ܐ ܡܕܘܢܢ ܣܐ ܚܐ ܓܘܠܦܐ ܒܘ ܡܟܬܒ. ܡܝܩܪܘ ܡܠܟܐ، ܟܝܬܘ ܦܪܫܘܢܘ ܒܝܢ ܠܘ ܣܒܪܘ، ܠܘ ܪܫܘܡܘ ܕܐ ܝܘܩܢܐ ܟܒܥܬ ܒܥܕܬܘ ܐܪܬܘܕܘܟܣܝܐ ܡܩܒܠ ܕܥܕܬܘ ܟܬܘܠܝܩܝܬܘ ܐܘ ܐܘܢܓܠܝܬܘ؟ ܟܬܠܘܟ ܝܕܥܬܘ ܥܠ ܐܘܟܐ؟ ܟܬܠܝ ܝܕܥܬܘ، ܐܝܢܐ ܩܕ ܟܡܢܐ ܣܒܪܘ ܕܐ ܝܘܩܢܐ. ܡܝܕܐ ܕܥܘܕܘ ܫܦܩܘܢܐ، ܡܝܕܐ ܕܥܘܕܘ ܒܥܕܬܘ ܐܘ ܒܘܬܝ ܠܝܕܝܕܘܟ ܡܚܟܝܠܘܟ ܐܫܡܘ ܐܠܗ، ܡܢ ܝܘ ܦܪܫܘܢܘ، ܗܟܐ ܕܗܘܝ ܦܪܫܘܢܘ، ܝܥܢܝ ܡܢ ܝܘ ܦܪܫܘܢܘ ܐܝܕܐ؟ ܟܝܬܘ ܐܘ ܣܝܡܒܘܠܝܟ ܕܟܡܝܢܐ ܠܗ. ܗܝܐ ܒܘ ܐܘܪܬܘܕܘܟܣܝܣܬܐ ܟܝܬܘ ܡܕܘܢܐ ܩܕ ܡܪܘܐ ܠܝ ܒܝ ܐܬܠܝܐ، ܡܕܘܢܐ ܢܥܝܡܐ ܩܕ ܓܘܐ ܕܘ ܐܘܪܬܘܕܘܟܣܝ. ܐܡܐ ܕܡܢܐ ܐܘ ܟܬܘܠܝܟ ܦܪܝܫ ܒܬܪ ܟܕܢܐ ܒܘ ܙܒܢܘ ܕܘ ܪܢܣܢܣ، ܡܩܐ ܕܐܬܝ ܡܕܠܗ ܣܪܬܘܬܐ ܗܝܘ ܝܘܩܪܘ ܠܝ ܨܢܥܐ ܕܪܫܘܡܘ. ܡܚܘܢ ܙܬܪ ܚܕܡܬ ܐܘܟܐ ܙܢܓܢܐ، ܥܝܬܘܬܐ ܫܦܝܪܐ، ܕܡܢ ܐܬܝ ܪܢܣܢܣ ܒܬܪ ܓܘܬܝܟ ܝܘ ܒܪܘܟ ܝܘ ܒܘ ܫܟܠܘ، ܟܠ ܚܒܥ ܙܬܪ ܨܢܥܐ ܡܚܘܐ. ܘܡܕܐ ܕܟܝܬ ܓܠܒܐ ܕܡܝܢܐ ܡܚܣܪܘܢ ܕܠܘܟ ܚܘܙܐ ܢܘܪܡܠ ܡܫܝܚܘ ܝܟ ܓܪ ܢܥܝܡܘ ܙܠܛܘܢܘ ܝܘ، ܐܡ ܡܠܐܟ̈ܐ ܙܠܛܘܢܐ ܝܢܐ. ܡܕܐ ܕܠܬ ܝܘ، ܝܥܢܝ، ܚܕܡܬ ܒܘ ܬܐܘܠܘܓܝ ܚܕ ܓܠܘܙܝܘܢ ܒܠܟܝ، ܬܡܣܬܐ ܟܡܝ، ܝܥܢܝ، ܩܝܘ ܘܫܟܠܘ ܝܘ ܡܨܘܪܘ، ܐܡܐ ܒܪܝܬܘܚ ܠܗ ܬܘܠ ܓܘܪܢ ܕܘ ܪܟܢ ܕܘ ܐܘܪܬܘܕܘܟܣܝ. ܝܐ ܟܝܬ ܐܘ ܪܝܬܘܣ ܒܢ ܕܐ ܥܝܬܘܬܐ ܚܕܡܬ ܕܟܡ ܗܠܟ، ܒܘ ܐܘܪܬܘܕܘܟܣܝܣܬܐ ܕܡܝܢܐ ܐܚܢܐ، ܐܢ ܐܪܡܢܘܝܐ، ܐ ܟܘܦܛ، ܐ ܚܒܫ، ܟܬܠܢ ܪܝܬܘܣ ܚܕܡܬ ܥܝܢܝ ܐܘ ܩܪܝܒܘ ܠܚܕܘܕܐ، ܒܘ ܪܫܘܡܣܬܐ ܓܫܬ ܕܠܬܢܐ ܗܩܐ ܙܢܓܢܣܬܐ ܝܢܐ، ܓܓܢܝ ܡܐ ܟܘܦܛ ܐܘܥܕܢܝ ܟܘܝ ܕܡܝܢܐ 30 ܫܢ̈ܐ، 40 ܫܢ̈ܐ، ܥܒܝܪܝ ܡܚܬܢܐ ܡܕܪܫܬܘ ܚܨܘܨܝ ܥܠ ܡܕܘܢܢܝ ܗܕܝ ܗܕܝ ܩܘܢ، ܚܬܐ ܕܪܫܡܐ ܡܕܘܢܐ ܠܐ ܓܢܕܝ ܥܝܬܐ ܕܢ ܣܥܕܘ ܒܘ ܙܒܢܘ ܚܪܘܝܘ. ܕܟܬܢܐ ܥܝܬܘܬܐ ܕܘ ܐܘܪܝܢܬ ܕܘ ܫܟܠܘ، ܡܘ ܪܝܬܘܣ ܟܝܬ ܣܝܡܒܘܠܐ ܚܕܡܬ ܟܝܟܐ ܡܫܚܠܦܐ ܕܟܡ ܩܒܠܝܢܢ ܠܓܘܪܢ ܕܡܝܢܐ ܕܘ ܒܝܙܢܣ ܕܪܘܡ ܒܘ ܫܟܠܘ. ܒܢ ܕܘ ܐܘܪܬܘܕܘܟܣܝ، ܕܘ ܟܬܘܠܝܟ ܐܘ ܕܐ ܦܪܘܬ، ܐ ܦܪܘܬ ܗܘܝ ܙܬܪ ܚܪܝܐ ܐܘ ܠܘܟ ܒܢ ܝܘܩܪܘ ܓܠܒܐ ܕܡܝܢܐ ܚܕܝܢ ܕܬܠܘ، ܡܕܘܢܐ ܗܘܟܐ ܗܘܝ ܟܝܟܐ ܦܪܫܘܢܘ ܚܕܡܬ ܘܫܟܠ ܕܝ ܗܝܡܢܘܬܘ ܕܘܡܢܘ. ܐܘ ܚܡ ܟܡ ܝܩܪ ܙܬܪ ܡܢ ܠܘ، ܬܡܐ ܠܘ ܓܘܪܢܘ ܟܘ ܡܦܠܚܣܢܐ ܐܘ ܪܫܘܡܘ ܚܕܡܬ. ܟܝܬܘ ܐܘ ܣܬܝܠ ܕܡܝܢܐ ܕܐ ܝܘܩܢܐ ܕܣܘܝܕܝܡܢܣܝܘܢܠ ܝܘ، ܚܕܡܠܝ ܫܟܠ ܚܕܡܬ ܒܡܥܢܐ ܝܘ، ܐܫܡܐ ܕܘ ܝܘܩܢܘ ܙܬܢ ܣܪܬܘ ܒܘ ܝܘܢܘܝܘ ܓܡܝ ܬܘܡܪ ܣܝܡܒܘܠܝܟ. ܐܘ ܣܝܡܒܘܠܘ ܕܓܘܐ ܝܘ. ܘܐܘ ܪܫܘܡܘ ܕܘܥܕܘ ܕܒܬܪ ܡܘ ܪܢܣܢܣ ܕܡܝܢܐ ܪܝܠܝܙܡ، ܡܕܐ ܫܦܝܪܘ، ܟܘ ܒܢ ܙܬܪ ܠܝ ܗܘܣܬܝܐ ܕܟܬ ܝܘܟ ܐܟܕܝܡܝܟ ܕܘܗܢܘ. ܥܘܕܘ ܒܝܨܘܢܝܐ ܕܐܢ 1800 ܐܝ ܥܝܬܘ ܕܡܝܢܐ ܐܘܪܬܘܕܘܟܣܝܬܣܬܐ ܝܢܐ، ܕܡܝܢܐ ܗܘܝ ܐܘ ܚܝܠܘ ܐܘ ܙܘܝܕܘ ܒܪܘܣܝܐ ܐܘ ܒܬܪ ܡܝ ܩܘܡܘܢܝܣܬܝ ܥܘܕܘ ܗܝܘ ܓܠܒܐ ܝܘܩܪܘ ܕܝܣ ܠܘ ܪܫܘܡܘ ܕܐ ܥܝܬܘܬܐ ܐܡ ܡܕܘܢܢܝ، ܚܠܛܐ ܕܡܝܢܐ ܐܘ ܣܬܝܠ، ܟܝܒܘ ܚܕܡܬ ܡܝܬ ܐܘ ܪܝܠܝܙܡ ܒܡܥܢܐ ܕܘ ܐܘܪܬܘܕܘܟܣܝ، ܣܡܠܝ ܐܠܣܬܐ ܝܢܐ ܒܘ ܣܬܝܠܘ، ܥܡܕܢ ܙܬܪ ܪܚܡܠܗ ܚܬܐ. ܘܗܢܘ ܝܘ ܚܕܡܬ ܐܘ ܫܘܚܠܦ ܕܟܝܬܘ ܚܐ، ܐܘ ܬܐܘܠܘܓܝ ܡܢ ܟܘܡܠܝ ܡܫܟܠ، ܐܘ ܠܡܢ ܟܘ ܒܝܢܘ ܝܘܩܪܘ ܚܕܡܬ ܒܘ ܫܟܠܘ ܦܪܝܫ ܒܢ ܕܐ ܥܝܬܘܬܐ. ܝܥܢܝ ܐܘ ܦܪܫܘܢܐ ܕܐ ܗܡ ܣܝܡܒܘܠܝܟ ܕܝ ܬܐܘܠܘܓܝܐ ܝܘ؟ ܗܘ، ܗܡ ܐܘ ܬܐܘܠܘܓܝ، ܗܡ ܐܘ ܫܟܠ ܕܘ ܣܒܘܪܘ ܝܘ. ܐܘܟܝ. ܚܙܝܠܝ ܟܘ ܡܣܬܥܡܠܬ، ܠܘܟ ܕܢܘ ܐܚܪܘܢܐ ܕܘ ܚܪܢܐ ܡܢ ܫܟܠ ܟܘ ܡܣܬܥܡܠܝ، ܒܣ ܗܬܐ ܟܘ ܡܣܬܥܡܠܬ ܓܠܒܐ ܓܘܢܐ ܝܩܘܪܐ، ܐܘܟܐ ܡܚܘܢ ܒܥܝܢܘ، ܟܝܬܘ ܗܝܣܬܐ ܐܘ ܫܟܠ ܕܘܟܝܘ ܕܟܘ ܡܣܬܥܡܠܬ ܠܗ ܐܘܟܐ ܐܘ ܐܘ ܫܟܠ ܕܐ ܝܘܩܢܐ ܕܟܝܬܘ ܒܓܘܐ ܕܝ ܐܘܪܬܘܕܘܟܣܝܐ؟ ܕܘܡܢܘ ܐܘ ܠܘ. ܗܝܐ ܢܘܪܡܠ ܒܘ ܐܘܪܬܘܕܘܟܣܝ، ܐ ܓܘܢܐ ܢܘܪܡܠ ܟܡܝܢܢܐ ܚܨ ܐܘ ܨܦܝܐ ܟܘ ܡܣܬܥܡܠܝ. ܡܘܟܐ ܓܡܕܢܘ ܡܬܠܘ ܐܘ ܣܝܡܘܩܘ ܟܝܒܝ ܦܘܬܚܢܐ ܟܡܝ ܐܘ ܒܗܪܘ ܐܘ ܕܘܒܝܢܐ ܚܕܡܬ ܥܘܡܩܘ ܠܦܘܛܐ ܠܘܠܘ. ܦܝܘ ܚܕܡܬ ܐܘ ܟܠ ܓܘܢܣܬܐ ܟܬܠܗ ܐܝ ܡܥܢܝܕܐ. ܠܘ ܓܘܪܢܘ ܐ ܓܘܠܐ ܐܘ ܚܕܡܬ ܐܘ ܡܕܐ ܟܘ ܡܚܠܩ ܒܘ ܐܘܪܬܘܕܘܟܣܝ. ܐܘܢܘ ܡܬܡܘ ܓܡܕܢܘ ܡܬܠܘ ܟܘܡܘ ܠܘܟ ܚܘܠܛܢܐ ܒܘ ܣܝܡܘܩܘ ܠܐ ܓܢܕ ܥܘܡܩ. ܓܡܝܕܬ ܣܝܡܘܩܘ ܥܡܩܬܪ، ܕܟܘܢ ܬܡܘ ܐܘ ܓܘܢܘ ܟܠܗ ܕܟܘ ܡܗܠܟ ܥܡ ܚܕܘܕܐ. ܠܬ ܝܘ ܕܡܬ ܐܘ ܡܠܟܐ ܟܣܘܡܘ ܡܕܘ، ܐܘ ܡܟܬܒ ܕܝܠܝ ܦܝܢܐ ܚܕܡܬ ܗܘܟܐ. ܐܘ ܡܕܐ ܟܝܬ ܕܡܝܢܐ ܡܠܟܐ ܐܘ ܪܫܘܡܘ ܚܪܢܘ، ܟܠ ܚܐ ܡܢܢ ܟܬܠܢ ܡܘܗܒܬܘ ܡܠܘܗܘ، ܚܐ ܟܝܟܐ ܡܟܟܬܪ ܐܘ ܫܦܪܬܪ ܟܘ ܣܘܝܡ ܐܘ ܟܬܠܗ ܨܢܥܐ ܩܘܝܬܪ ܒܘ ܫܟܠܘ ܝܘ. ܕܠܘ ܟܬܠܝ ܕܡܝܢܐ ܐ ܣܪܬܘܬܐ ܐܚܪܢܐ ܕܟܬܢܐ ܪܝܠܝܙܡ، ܕܡܝܢܐ ܬܡܘ ܓܥܘܒܢܘ ܕܝܣ ܚܕܠܘ ܣܬܝܠ ܕܡܠܝ ܕܐ ܐܘܪܘܦܘܝܐ، ܕܘ ܙܒܢܘ ܕܘ ܪܢܣܢܣ ܬܡܘ، ܗܢܟ ܠܬܢܐ ܒܘ ܫܟܠ ܕܡܝܢܐ ܕܐ ܝܘܩܢܐ. ܒܢ ܕܘ ܥܡܝܕܢ ܙܐ ܟܝܬܘ ܐܘܟܐ ܐܫܡܘ ܒܠܟܝ ܙܒܢܘ ܥܬܝܩܘ ܝܘ ܗܬܝ. ܐܘܠ ܚܕ ܟܘ ܚܘܙܐ ܣܪܛܘ ܕܡܫܝܚܘ ܝܘ ܐܘ ܣܪܛܘ ܕܐ ܢܒܘܗܘܬܐ ܩܡܘܝܐ ܐܘ ܕܐ ܫܠܝܚ̈ܐ، ܠܐ ܟܢܐ ܩܐ ܟܘ ܒܥܕܙܐ ܠܗ ܕܢܘܫܩܠܗ ܐܘ ܕܡܩܕܡ ܘܝܩܘܪܘ ܐܠܗ. ܡܢ ܦܪܫܘܢܘ ܟܝܬܘ ܬܡܘ ܠܓܢ ܡܝܟܘܬܢܘ ܗܝܢܐ ܨܪܬܘ ܟܘ ܡܢܫܩ، ܗܝܢܐ ܨܪܬܘ ܠܘܟ ܡܢܫܩ، ܟܬܠܘܟ ܝܕܥܬܘ ܥܠ ܐܘ ܚܨܬܐ؟ ܟܬܠܝ ܝܕܥܬܘ، ܒܠܟܐ ܒܘ ܥܡܝܕܢ ܠܐ ܬܝܘ ܓܠܒܐ ܗܫ ܚܐ ܟܘܕܐ، ܚܐ ܓܪܘܚܐ ܡܝܕܐ، ܕܘܡܝܢܐ ܓܠܩܝܢܘ، ܕܘܡܝܢܐ ܕܘ ܥܘܡܪܘ ܪܒܘ، ܐܘܢ ܓܪܥܐ ܕܝܢ ܕܐܬܠܘ ܐܘ ܦܠܢ ܡܝܕܐ، ܟܙܢ ܕܘܗܢܘ. ܐܘ ܡܝܕܐ ܕܟܝܬܘ ܒܘ ܝܘܩܢܘ ܕܠܘܐ، ܢܘܪܡܠ ܚܐ ܠܘܟ ܢܘܫܩ ܐܝܦܘܬܘ. ܡܫܝܚܘ ܗܘܐ، ܩܕܝܫܘ ܗܘܐ، ܐܘ ܐܝܢ ܕܐܬܠܘ ܗܘܐ، ܟܝܬ ܣܓܘܕܘ، ܒܘ ܐܪܬܘܕܘܟܣܝ ܟܠܗ ܗܢܘ ܝܐ ܘܒܝ ܡܫܝܚܝܘܬܘ ܢܘܪܡܠ ܝܢܐ ܩܐ ܚܕ ܥܘܕܐ، ܚܐ ܟܣܘܓܘܕ ܚܕܡܬ ܠܝ ܨܪܬܘ، ܕܘ ܒܥ ܢܘܫܩܣܐ ܝܐ ܐܝܕܘ ܝܐ ܐܓܘܠܗ ܒܘ ܫܟܠܘ، ܝܥܢܝ ܠܝܦܘܬܘ ܢܘܪܡܠ ܠܘ. ܝܥܢܝ ܐܝ ܢܫܩܐ ܠܐ ܬܝܘ ܫܦܝܪܘ ܚܐ ܚܕܡܬ ܕܘܗܢܘ. ܚܕ ܢܘܫܩ ܐܝܦܘܬܘܣܐ ܠܘ ܟܘܡܢܘ، ܝܥܢܝ ܚܛܝܬܘ ܝܘ ܟܝܬ ܗܝܣܬܢܐ، ܐܡܐ ܝܥܢܝ ܐܨܘܠܝ ܚܕܡܬ ܐܘ ܡܝܕܐ ܕܟܝܬ ܢܘܪܡܠ ܗܘܟܐ ܝܘ. ܐܘ ܡܝܕܐ ܕܗܘܝ ܠܝ ܡܕܥܘ، ܒܙܒܢܘ ܟܪܚ ܘܝܢܘ ܗܘܟܐ ܚܨܘܨܝ ܒܝܢ ܕܐ ܥܕܬܘܬܐ، ܢܚܬ ܘܝܢܘ ܥܡ ܚܒܪܘ ܙܘܪܢܠܝܣܬ ܡܝ ܬܘܪܟܝܐ، ܢܚܬܝܢܐ ܡܝ ܐܣܛܢܒܘܠ ܥܠ ܐܝܓܐ، ܐܙܡܝܪ، ܢܘܚܬܐ ܕܐܢܛܩܝܐ ܘܗܠ ܐܘ ܐܬܪܘ، ܐܐ ܥܕܬܘܬܐ ܡܫܚܠܦܐ ܕܟܬܢܐ ܚܕܡܬ ܒܓܘܐ ܕܬܘܪܟܝܐ، ܠܘܟ ܦܘܩ ܩܪܘܡܝܘ، ܐܪܡܢܘܝܘ ܝܘ، ܐܘ ܚܕܡܬ ܟܬܘܠܝܟ، ܐܘ ܕܝܕܢ ܕܐ ܣܘܪܝܝܐ ܙܬܢ ܒܝܢܘܬܝܗܝ ܝܢܐ. ܐܡܐ ܚܬܠܝ ܒܘܠܘ ܡܢ ܟܝܬܘ ܐܘܪܫܘܡܘ ܚܕܡܬ ܡܫܟܠܝܘ، ܡܝ ܬܡܘ ܐܙܐ ܘܝܢܐ ܠܐܪܡܢܣܬܢ ܦܝܫܝ ܘܝܢܐ ܠܚܕܘܪܐ ܕܝܪܚܘ، ܬܡܣܬܐ ܟܪܚܝܢܐ ܥܕܬܘܬܐ ܓܠܒܐ، ܓܪܫܠܢ ܚܕܘܪܐ 6000، 7000 ܨܪܬܘܬܐ ܠܓܝܘܪܓܝܢ، ܘܒܬܪ ܡܝ ܓܝܘܪܓܝܢ ܐܬܝܢܐ ܕܥܝܪܝܢܐ ܒܬܪ ܫܬܘ ܐܙܐ ܘܝܢܐ ܚܬܐ ܠܘ ܐܝܪܢ، ܒܘ ܐܝܪܢ ܕܡܝܢܐ ܬܡܘ ܡܐ ܚܬܠܝ ܒܘܠܘ ܕܡܝܢܐ ܐܝ ܥܕܬܘ ܕܟܝܬܘ ܚܕܡܬ ܒܐܘܪܡܝܐ ܝܘ، ܕܚܕܘܪܐ ܝܘ، ܐܐ ܥܬܝܩܐ ܡܫܟܠ ܘܝܢܐ، ܐܐ ܚܕܬܐ ܡܫܟܠܢܐ، ܕܐ ܥܡܐ ܚܪܢܐ ܚܕܡܬ ܡܢ ܟܘܡ ܗܠܟ، ܐܘ ܟܙܝܢܘ، ܝܥܢܝ ܠܘ ܕܘܡܢܘ ܥܕܬܘܬܐ ܒܣ، ܣܝܢܓܘܓܢ ܗܘܢ، ܐܘ ܓܡܥ ܕܘܟܘܬܐ، ܚܕܡܬ ܚܐ ܥܒܪ، ܡܐ ܚܬ ܒܘܠܘ ܚܕܡܬ ܟܠ ܚܐ ܐܝ ܕܪܒܘܟܣܐ ܡܘ ܒܝܬܝܕܐ، ܕܟܘ ܥܘܒܠܐ ܠܝ ܨܠܘܬܘ ܚܕܡܬ ܐܡܐ ܕܘܢܢܟ، ܘܐܘܪܢܡܢܬܝܟ ܡܝܟܘ ܗܝܢܐ ܝܘ ܙܕܪ ܩܪܝܘ ܚܕܡܬ ܐܝܠܢ ܒܘ ܫܟܠܘ ܚܕܡܬ ܟܬܠܝ ܐܘܟܐ ܚܕܡܬ ܣܡܠܝ ܐܪܫܝܦ ܫܦܝܪܘ، ܚܩ ܡܘܕܣܐ ܡܕܥܘܢܘܬܘ ܒܐܡܐ ܕܘܢܢܝ ܛܘܒܐ. ܥܡ ܛܝܠܘܟ ܒܚܬ ܕܝܛܝܘܬܘܣܬܐ ܒܘ ܓܡܥ، ܘܡܕ ܟܝܬܘ ܓܠܒܐ ܐܘܠܨܘܝܘ، ܓܒܝܢܐ ܡܫܝܚܘ ܟܝܒܢ ܡܨܘܪܝܢܐ ܠܗ. ܒܝܛܝܘܬܘ ܝܣܩܘܝܘ ܕܚܕ ܡܨܘܪ ܐܝ ܨܪܬܘ ܕܡܚܡܕ. ܟܝܬܘ ܫܓܝܪܝ ܡܝܘ ܨܪܬܘܬܐ، ܝܥܢܝ ܕܦܪܨܘܦܐ ܥܠ ܫܘܪܘܢܬܐ، ܐܘ ܒܣ ܟܘ ܡܣܬܥܡܠܝ ܐܘܟܐ ܐܘ ܗܢܘ ܐܘܪܢܡܢܬ. ܐܘܪܢܡܢܬ ܟܡܬܝܐ. ܗܝ ܢܘܪܡܠ ܒܘ ܙܒܢܘ ܩܡܘܝܘ ܗܘܝ ܚܕܡܬ ܪܫܘܡܘ ܚܬܐ ܕܡܚܡܕ ܟܝܬܘ ܐܝܟܘܢ، ܟܡܝ ܡܚܡܕ ܡܫܝܚܘ. ܙܒܢܘ ܥܬܝܩܘ ܕܟܝܬܘ ܚܕܡܬ ܒܝ ܒܕܝܐ. ܠܡܢ ܣܝܡܝܠܗ ܗܘܝ ܠܝ ܒܝ ܕܘܡܢܘ. ܐܘ ܡܕܐ ܕܟܝܬ ܒܬ ܩܘܝܘ ܐܝܛܝܘܬܘ ܐܘܟܐ ܕܡܝܢܐ ܢܘܪܡܠ ܒܝܛܝܘܬܘ ܠܘܟ ܡܝܬܩܒܠ ܚܕܝ ܥܬܝܩܬܘ ܕܡܝܢܐ ܥܝܢܝ ܡܕܐ ܐܗܘܕܘܝܐ، ܦܠܣܬܝܫ ܕܟܡܝܢܐ ܨܪܬܘܬܐ، ܠܘ ܒܘ ܣܝܢܓܘܓܐ، ܠܘ ܒܓܡܥ ܠܟܘ ܐܘܗܢܐ. ܐܘ ܡܕܐ ܕܟܝܬ ܟܝܬ ܐܘܪܢܡܢܬܝܟ، ܕܡܝܢܐ ܟܠ ܒܝܬܘ ܡܢܝ ܕܟܝܬܝܘ ܣܝܡܘ ܕܡܝܢܐ ܟܠ ܚܐ ܕܟܘܡܪ ܒܝܬܘ ܕܐܠܘܗܘ، ܬܡܘ ܣܝܡ ܓܒܠܐ ܒܝ ܩܘܦܝܐ ܡܚܕܘܕܐ. ܐܚܢܐ ܥܘܕܘ ܫܟܠ ܕܝ ܟܘܗܢܘܬܝܕܢ ܐܘ ܚܕܡܬ ܕܐ ܥܕܬܘܬܐ ܕܥܡܝܪܝ ܡܝܕܘܢܐ، ܠܐ ܗܡܕܠܢ ܡܕܐ ܡܝ ܡܩܡܣܬܢܐ ܚܕܡܬ ܡܗܘܕܘܝܐ، ܕܡܕܘܡ، ܥܝܢܝ ܡܕܐ ܕܝܛܝܘܬܘܣܬܢܐ، ܡܐ ܚܬܠܐ ܒܘܠܘ، ܟܝܬܘ ܡܕܐ ܕܟܘܒܐ ܐܘ ܕܝܢܘ ܕܟܘܡܪ ܠܟܘܐ، ܗܘܝ ܡܫܚܠܦܘܝܘ، ܕܠܘ ܕܡܝܢܐ ܡܬܠܘ ܐܝܐ ܨܘܦܝܐ. ܚܕܘ ܡܐ ܥܕܬܘܬܐ ܪܒܐ ܕܘ ܘܩܬܘ ܕܡܫܝܚܘܬܐ ܘܟܝܒܘ ܚܕܡܬ ܐܝ ܐܝܕܚܬܘ ܐܝ ܪܒܬܘ، ܒܬܪ ܕܡܫܚܠܦܘ ܠܓܡܥ، ܟܣܢ ܐ ܦܪܣܟܢ ܐܘ ܡܘܙܐܝܟ ܕܟܝܬ ܐܝܒܐ ܗܝ ܘܐ ܐܘܪܢܡܢܬܐ ܡܛܝܘ. ܚܬܐ ܕܡܝܡܪܣܝܢܢ ܣܡܠܗ ܓܠܒܐ ܡܐ ܓܡܥ ܥܝܕܐ ܡܐ ܡܝܕܘܢܢܝ، ܩܘܦܝܐ ܥܠ ܪܟܢܐ ܕܡܘ ܟܘܦܠ ܗܘܐ ܚܕܡܬ ܡܗܢܐ، ܡܐ ܚܬܐ ܒܘܠܘ ܡܒܪܒܙ ܒܬܪ ܟܕܢܐ. ܝܥܢܝ ܓܒܐ ܕܐ ܕܝܢܐ ܚܪܢܐ ܠܝܬܘ ܢܘܪܡܠ ܪܫܘܡܘ ܦܝܓܘܪܬܝܦ ܟܡܝܢܐ، ܝܥܢܝ ܠܘ ܕܡܚܡܕ ܒܠܚܘܕܐ، ܗܫܐ ܐܢܣܢܐ ܡܝܕܘܢܐ، ܣܦܪ̈ܘܢܐ ܡܐ ܕܘܢܐ ܐܘܟܐ ܟܘܐ، ܐܘ ܟܕܡܐ ܕܚܦܘܒܐ، ܟܟܟܬ، ܒܘܫܟܠܐ ܘܐܝ، ܕܠܘ ornamentic ܝܘ ܟܕܡܐ ܕܢܩܫܬܢܐ. ܕܥܘܪܝܢܐ ܐܠܘܟ ܘܠܨܢܥܝܕܘܟ، ܗܢܝ ܟܡܘ ܥܕܬܘܬܐ ܣܡܠܘܟ ܐܝܢܐ ܩܝܘ ܣܪ̈ܛܘܬܐ ܐܠܝ ܐܘ ܓܘܝܗܝ ܪܘܫܡܠܘܟ؟ 10 ܠܒܢܐ ܐܠܝ. ܝܐ ܚܕ ܕܡܘ ܕܗܘ ܚܕ ܟܬܢܐ ܕܡܢܐ ܫܘܓܠܘ ܪܒܘ ܕܣܝܡ ܐܦܐ ܕܡܢܐ ܫܘܪܘܢܐ ܟܕ ܟܬܝܘ ܟܘܠܐ ܐܘ ܐ ܫܒܟܐ ܕܒܬܪ ܣܡܠܝ. ܬܠܬ ܥܕܬܘܬܐ complete ܐ ܫܒܟܬܐ ܟܦܐ ܕܬܠܬ ܚܙܘܪܐ ܕ50 ܓܡܐ ܟܕܡܐ ܕܐܘ ܫܟܠܐ. ܕܐ ܫܘܪܘܢܐ ܣܬܢܐ ܐܪܒܥ ܟܘܡܢܘ ܕܟܬܢܐ ܟܕܡܐ ܕܡܕܐ ܪܒܘ ܕܣܡܠܝ ܟܡܠܬܘ ܥܕܬܘ. ܕܠܘ ܕܥܒܕ ܠܠܗ ܡܬܠܘ ܣܬܪܐ ܟܣܡܢܘ ܒܗܪܝܬܬܐ ܟܘܢ ܠܚܙܘܪܐ 30 ܣܬܪܐ ܡܬܝܩܢܘ 25، 30 ܣܬܪܐ، ܘܙܘܝܕܢܟ ܠܘܬܪܘ، ܥܕܬܘ ܗܪܟܐ ܟܕܡܐ ܕܒܐܠܡܢܝܐ، ܣܪ̈ܛܘܬܐ ܕܡܢܐ ܕܘ ܥܠܘܩܘ، ܝܥܢܝ ܟܠܗ ܐܘ ܚܕ ܡܘܚܬܐ ܥܡ ܚܕܘܕܐ ܡܬܝܩܢܘ ܟܘܢ ܠܚܙܘܪܐ ܕ25، 30 ܥܕܬܘܬܐ، ܝܥܢܝ ܐܘܟܐ ܡܩܡ ܪܘܚܝ ܚܕ ܥܘܡܪ ܬܘܕܝ. ܐܝܢܐ ܩܐ ܚܕ ܕܘܒܥ ܕܚܘܙܐ ܐ ܣܪ̈ܛܘܬܝܕܘܟ ܘܡܕܐ ܕܪܫܡܠܘܟ ܗܠ ܐܕܘ ܗܝܟܘ ܟܝܒܝ ܚܘܙܐ ܠܗ؟ ܟܬܠܝ ܐܘ home page ܐܝܕܝ، www.kunstmaler-melki.com. ܘܕܠܘ، ܥܝܢܝ ܡܕܐ ܒܘ Facebook، ܟܬܠܝ ܟܕܡܐ ܕܬܡܘ ܐܣܘܪ̈ܐ ܐܝܕܝ ܦܪ̈ܝܣܐ، kunstmaler-melki ܐܘ kunstmaler melki ܕܡܡܚܐ، ܬܡܘ ܟܢܦܩܝ ܟܕܡܐ ܕܐܘ ܙܘܝܕܘ active ܕܟܘܡ ܗܠܟܣܐ ܐܘ Facebook ܝܘ. ܝܥܢܝ ܐܕܝܘܡ ܛܠܒܢܘ ܡܝܢܘܟ ܦܐܫ ܓܘܡܠܟ ܠܘ ܟܘ ܚܝܛܬ ܠܝܘ ܓܪܓ، ܒܣ ܐܝܢܐ ܩܐ ܕܘܒܢܘ ܠܝ ܣܪܛܘ ܡܕܐ ܓܕܘ ܐܚܪܢܐ ܓܘ. ܠܘ ܩܦܬ ܓܘܡܠܟ ܣܡܝܢܐ ܓܘܡܠܟ ܣܬܢܐ. ܬܘܕܝ. ܐ صنعة ܕܚܠ ܩܛܘܥܐ ܠܗ، ܚܕܘܩ ܠܘ ܥܕܘ ܒܣܟܠܬ ܟܡܝ. ܐܡܐ ܥܘܕ ܐܢܝ ܕܡܢܐ ܟܘܝ 13 ܫܢ̈ܐ ܟܥܒܪܝܢܐ ܠܕܢ 14، ܪܫܘܡܘ ܒܣ ܝܘ ܕܪܣܬܝ. ܘܡܕܐ ܕܟܝܬ ܥܠܝ ܪܓܠܘ ܟܣܡܢܘ تجارة ܣܢܐ ܘܚܙܘܢܘ ܙܒܘܢܘ ܕܒܘܬܐ، ܙܬܪ ܠܐ ܙܘܙܐ ܝܘ. ܐܡܐ ܕܡܐ ܕصنعة ܐܘ ܡܠܒܐ ܕܟܬܢܘ ܐܘ ܚܡܣܪܘ ܐܝܒܐ، ܘܪܫܘܡܘ ܝܘ. ܟܝܬ ܚܡܕܐ ܣܬܐ ܟܘܒܥܢܘ ܕܡܦܗܡܢܘ، ܠܬܢܐ ܐ ܙܘܙܐ ܘمهم ܕܘ ܡܕܐ. ܥܘܕܘ ܟܝܬ غلبة ܡܬܠܘ ܟܡܝ ܒܛܝܡܘ ܗܬ. ܦܠܢ ܡܕܐ ܟܝܬ ܚܪܢܘ ܪܚܝܣܬܪ، ܓܠܘܙܡ ܚܦܘܪ ܩܝ ܐ ܡܕܘܢܢܝ ܟܝܬܘ، ܟܝܬܘ ܐ ܩܕ ܙܝܙ ܠܘ ܒܥܢܘ ܙܘܢܝ ܪܕܝܬܘ، ܟܝܬ Mercedes، ܟܝܬܘ Opel، ܟܝܬܘ ܟܕܡܐ ܕFiat، ܠܘܓܘܪܢܐ ܘܟܝܬ ܗܘܐ ܡܬ extra، ܕܠܘ extra، ܐܝܦܝܐ ܐܘ ܟܝܒܘܟ ܢܘܚܬܐ ܒܘ Mercedes، ܐܡܐ ܠܒܘܟ ܣܡܐ ܕܡܝܢܐ ܡܕܐ ܕܟܬܝܘ ܝܩܘܪܘ، ܕܘܒܬ ܠܗ Mercedes ܒܚܩ ܕܘ Fiat. ܬܡܘ ܐܢܐ ܩܘܬܐ ܟܝܬܘ ܗܘܝܠܝ ܬܪܦܠܝܘܬܐ ܕܡܝܢܐ ܟܘܡܢܢܐ ܟܘܒܝ ܝܟܓܪ ܐܘܛܘ ܐܘܛܘ ܒܬܪ ܟܚܘܙܬ ܓܒܝ ܠܘܝ ܛܠܐ ܪܫܘܡܘ ܚܪܢܘ، ܐܘܢܘ ܟܚܘܙܢܐ normal، ܝܥܢܝ ܠܬܘ ܟܠ ܕܘܟܬܘ ܐܘܢܘ ܣܘܝܡܢܐ، ܗܡܐ ܡܣܡܐ ܡܕܐ ܚܪܢܘ ܓܒܐ ܕܠܬܘ ܠܐܝܩ ܐܘ ܕܠܬܘ ܗܘܣܬܐ، ܬܡܘ ܟܘܡܢܘ ܠܘ ܩܕܢܘ ܡܦܗܡܢܘ، ܝܥܢܝ ܓܠܘܙܡ ܚܐ ܒܠܟܐ ܙܬܪ ܐܘܒܐ ܘܫܘܩܠ ܐܘ ܠܘ ܡܝܢܐ ܟܘܦܝܢܐ ܩܐ ܕܐܡܪ، ܐܚܢܐ ܠܐ ܟܘܒܝܢܐ ܡܚܬܝܢܐ ܙܘܙܐ غلبة. ܠܘ ܕܝܥܝܬܘ ܒܠܚܘܕܐ حتى ܦܪܝܘܬ ܕܡܝܢܐ ܕܘ ܥܡܝܕܢ، ܠܓܘܪܢ ܕܢ ܐܠܡܢ ܟܣܡܢܘ ܕܡܝܢܐ ܕܢ ܐܠܡܢ ܟܝܬܘ ܠܬܘ ܫܦܝܪܘ ܕܡܢܐ ܘܚܣܐ ܒܝܢ 5 ܘ15,000، ܟܝܒܝ ܡܙܒܢܢܐ ܣܪܬܘ. ܒܘ ܥܡܝܕܢ ܟܘܕܥܢܘ ܡܕܢܘ ܠܝܬ ܐܘ ܚܝܠܘ ܐܘ ܝܩܘܪܘ ܟܕܡܐ ܠܝ صنعة ܘܫܟܠܘ. ܡܘܚܐ ܟܘܡ ܗܠܟ ܕܡܝܢܐ ܒܝܢ 1000، 2000، 3000، ܒܘܫܟܠܘ ܒܒܘܬܐ. ܟܝܒܝ ܚܐ ܥܘܕܘ حتى ܗܢܝ ܬܪܬܝ ܫܢ̈ܐ ܗܒܢܘ ܠܝ ܨܦܘܬܘ. ܟܡܢ ܠܬܘ ܥܝܒܘ ܐܘ class ܙܘܝܕܘ ܕܘ ܥܡܝܕܢ ܥܒܘܕܘ ܝܘ ܗܫ. ܠܘܓܘܪܢܐ ܘܣܪܬܘܬܐ ܕܟܬܠܝ ܕܡܝܢܐ ܕܣܝܡܝ، طبيعي ܠܝ، ܘܡܢܘ ܗܢܟ ܣܬ ܩܘܕܪܝ ܡܘܛܢ ܡܕܐ ܕܘ ܡܠܟܐ. ܘܡܕܐ ܕܟܝܬܘ ܕܡܝܢܐ ܒܝܢ ܥܡܘ ܣܘܪܝܘܝܘ ܘinternational ܕܟܫܘܓܢܘ ܥܘܕܘ. ܘܙܘܝܕܘ ܕܘ international ܐܝܢܐ ܩܕ ܟܘܬܢ ܠܓܒܝ، ܟܡܝ ܟܒܥܝܢܐ ܡܕܐ ܡܢܘܟ. ܝܥܢܝ ܡܠܟܐ ܟܬܘܝ ܡܪܩܢܐ ܥܡܬܘ، ܦܝܘ ܟܕܡܐ ܕܗܫ ܠܘܝܢܘ ܟܕ معلم ܐܝܕܝ بحجة ܕܐ ܣܥܒܢܘ ܒܝܢ ܕܐ ܐܘܪܝܦܘܝܐ. ܕܡܝܢܐ ܣܪܬܘ ܕܟܘܒܝܠܐ ܗܝ ܠܚܙܘܪܐ ܕܡܝܢܐ 20، 25، 30,000 ܕܟܘܡ ܙܒܠܐ، ܟܝܬ ܨܘܒܘܪ ܫܘܡܐ ܡܕܘܢܢܝ ܣܠ ܗܢܐ ܟܘܬܢ، حتى ܟܝܬ ܕܝܪܝܬܘ ܕܟܬܠܝ ܡܗܘ ܫܩܘܠܘ ܐܥܡܐ غلبة ܛܘܪܟܐ ܒܐܘܣܒܘܪܓ ܕܟܘ ܪܫܡܘ كاثوليك، ܟܝܨܪܬ ܘܬܐ ܡܕܝܕܐ ܗܘܠ مليون ܐܕܝܘܡ ܕܟܘܡ ܝܙܒܢܝ. ܝܥܢܝ، ܐܡܐ ܕܘܢܢܝ ܠܐ ܬܘܕܝ ܡܢ صنعة ܝܘ، ܡܫ ܟܠ ܚܕܡܐ ܕܚܕ ܓܪܘܚ ܡܐܘܪܐ ܫܘܡܐ ܘܚܕ ܙܡܘܪܐ، ܡܛܐ ܠܘܠܐ ܠܝܘ ܥܝܢܝ ܙܡܪܝܘܬܐ ܝܘ ܓܕܘܡܪܝ ܒܓܝ ܘܗܪ ܟܐ ܬܡܗܘ. ܟܝܬ ܚܕ ܓܕܘܬܐ 1500 ܐܚܪܢܐ ܟܘܡܪܢܘ، 5، 6000 ܟܘܒܥܢܘ. ܐܘ ܟܬܢܐ ستار ܕܠܬܢܐ ܥܒܕܘ ܓܒܝܢܐ ܐܫ غلبة ܚܕܡܐ ܕܣܘܥܐ ܡܘܣܪܝܘ. ܟܝܬ ستار ܟܬܢܐ ܝܕܝܥܐ ܟܙܢ ܕܘܟܘܬܐ ܚܠܐ ܠܝܘ ܡܕܝܢܐ ܕܡܝܢܐ، ܦܠܓܐ ܕمليون ܟܘܒܢ concert ܙܬܪ. ܗܢܘ ܒܝ صنعة ܠܐ ܬܝܘ ܚܕܡܐ ܕܐܘܗܢܘ. ܡܩܝܘ ܪܚܝܡܘ ܐܘ ܡܠܟܐ، ܡܩܝܘ ܪܚܝܡܘ ܒܝܠܢ ܐܘ ܐܚܪܢܘ، ܠܘ ܓܘܪܢܘ، ܠܐ ܬܝܘ ܠܘ ܐܝ مالية ܕܘ ܡܕܐ ܠܘ ܐܘ ܙܒܢܘ. ܟܬ غلبة ܟܡܝ ܐܝܡܐ ܕܗܘ ܝܘ ܟܠܐ ܡܬܪܘ ܕܡܕܐ ܝܘ، ܩܐ ܝܥܢܝ ܐܘ ܡܕܐ ܓܠܘܙܡ ܚܗܘ ܠܗ ܦܪܫܘܢܘ. ܐܝܢܐ ܩܐ ܕܠܘܐ ܫܩܙ ܕܘܒܥ ܕܘܒܐ غلبة، ܓܠܘܙܡ ܩܡܝܬ ܚܕܘܡܪ ܡܬܠܘ، ܘܥܕܘܢܘ ܟܬܠܝ عادة ܐܝܢܐ ܩܐ ܕܘܗܢܘ ܟܘܡܢܘ ܚܦܬܝܚܘ ܡܫܓܠ، ܟܘܡܢܘ ܡܢ ܓܪܘܚܡܝܬܘ ܡܝܢܐ ܟܠܣ، ܟܘܡܢܘ ܟܪܝܘܝܬ، ܗܢܘ ܡܩܐ ܟܘܒܘܕܐ، ܗܢܘ ܗܠܗܩܐ ܒܘܫܟܠܘ، ܠܘ ܓܘܪܢܘ ܚܕ ܩܘܕܪ ܡܦܗܡ ܚܕܘܕܐ. ܘܐܘ ܡܕܐ ܕܦܪܩ ܠܗ ܣܬܢܐ، ܝܥܢܝ، ܐܝܠܝ ܐܬܝ ܚܕܡܐ ܕܡܕܐ ܢܘܟܪܘܝܘ، ܒ190 ܐܡܫܬܪܝܕܝ ܢܝܫܐ ܗܘܢ. ܦܝܪܬܢܐ ܕܟܘ ܡܘܨܢ ܐܘ ܡܕܐ، ܠܘ ܕܟܘ ܡܝܫܐܝܠ. ܐܝܢܐ ܩܐ ܝܐ ܒܠܟܝ ܐܪܘܚ ܫܬܐ ܙܬܪ ܚܕܡܐ ܕܠܐ ܦܝ صنعة ܕܘܟܘܢ ܣܟܝܬܘ، حتى ܕܘ ܥܡܝܕܢ، ܐܝ ܕܘܟܬܘ ܬܘܝ ܚܕܡܐ ܕܐܘܚܐ ܠܒܘܬܐ، ܥܝܬܘܬܐ ܗܝܬܢܐ ܕܡܝܢܐ ܡܕܐ ܐܚܪܢܘ ܝܘ، ܐܡܐ ܕܦܪܝܘܬ ܕܣܡܠܝ، ܕܟܬܢܐ ܚܕܡܐ ܕܠܘ ܒܝܬܘ ܕܐܒܝܥܝ، ܘܙܘܝܕܘ ܐܢ ܢܝܫܐ ܚܕܡܐ ܕܬܘܝ contact ܒ190 ܣܝܡ، ܕܐܚܪܢܐ ܝܐ ܗܘܝ ܫܚܠܘܦܘ ܝܐ ܗܘܝ ܒقسم حتى ܠܘ. ܐܘܟܝ. ܐܕܝܘܡ ܕܘܬܐ ܥܠܝܡܘ ܥܠܝܡܬܘ ܕܪܚܡܝ، ܕܗܢܟܣ ܕܪܫܡܝ ܕܝܠܦܝ ܐܘ ܪܫܘܡܘ. ܓܩܘܕܪܬ ܕܘܒܬܐ ܥܕܪܘܢܘ ܐܘ ܓܩܘܕܪܬ ܡܠܦܬܐ، ܐܘ ܐܝ ܕܪܒܘ ܟܝܒܘܟ ܒܩܡܝܬܘ ܕܘܒܬ ܪܗܓܘ ܠܥܠܝܡܘܬܘ، ܕܗܢܟܣ ܕܒܘܕ ܒܘ ܪܫܘܡܘ. ܐܫܪ ܥܒܕܘ ܕܘܡܢܘ ܟܝܒܝ ܡܬܠܘ ܡܘܠܦܢܘ، ܗܝ ܡܕܥܘ ܟܝܬ، ܐܡܐ ܠܐ ܬܘܕ ܡܬ ܐܘܢܘ معلمܢܘ، ܐܘ ܕܘܬܐ شخص ܕܣܦܪܘ ܡܕܢܝ ܠܙܒܢܘ. ܬܘܝ ܡܕܐ ܟܪܝܘܝܬ ܡܬܠܘ ܚܕ ܡܕܐ ܠܘܚܐ ܚܕܡܐ ܕܪܟܢܐ ܕܡܕܘܢܐ ܟܪܝܘܝܬ ܒܐܬܘܠܝܐ ܠܐ ܬܝܘ ܩܛܪܘ، ܐܡܐ ܓܠܘܙܡ ܠܗ ܙܒܢܘ ܠܘ ܡܕܢܘ ܠܐ ܬܘܕ ܡܬ، ܗܝ ܒܙܒܢܘ ܡܩܡ ܚܡܫܢܐ ܡܕܐ ܗܘܐ ܠܝ ܐܘܚܐ ܚܕ حلمܘ ܐܘ ܐܘܢܘ ܐܘܡܢܘ ܕܟܣܘܡܐ ܕܝܘܡܐ ܐܝ صنعاثܐ ܘܡܠܟܐ ܒܢܕܐ ܣܘܪܝܘܝܐ ܘܙܘܝܕܘ. ܟܬܠܢ ܟܡܘ ܪܫܘܡܐ ܐܚܪܢܐ، ܐܘ ܬܪܝ ܬܠܘܬܘܢ ܐܘܚܐ ܕܘܡܢܘ، ܟܝܬܘ ܗܫܐ ܕܟܣܝܡܝ hobby، ܐܡܐ ܕܟܬܢܐ ܒܝ صنعة غلبة ܐܫܡܘܢܐ ܕܟܪܣܡ. ܡܢܘ ܒܠܟܝ ܚܕ ܠܘܬܡ ܠܚܕܘܕܐ، ܚܕ ܩܘܕܪ ܕܘܒܐ ܐܘܚܐ ܒܕܝܪܐ ܒܥܝܬܘܬܐ، ܒܩܡܝܬܘ ܚܕܡܐ ܕܚܕܘܕܘ ܕܡܠܘܟ، شكل معلم ܝܠܦܘܢܘ ܠܗܫܐ، ܬܘܢ ܪܟܢܬ، ܐܘ ܕܣܝܡܝܢܐ ܦܪܘܫܘ ܡܓܡܠܩ ܠܥܝܬܝܕܢ، ܒܙܒܢܘ ܟܘܝ ܡܩܡ 4 ܫܢ̈ܐ ܡܕܐ، ܕܡܝܢܐ ܝܬܝܒܝ ܘܝܢܐ ܥܠ ܐܝܣܒܘܬܘ، ܥܝܬܝܕܢ ܡܢ شكل ܪܫܘܡܘ ܓܠܘܙܡ ܡܝܕܘ ܡܚܬܘ ܒܓܒܐ. ܟܝܬܘ ܕܐܢܐ ܒܘܗܬܐ عتيقة ܕܡܢܘܟܬܘ ܕܡܓܠܢ ܕܪܒܘܠܐ، ܟܝܬ ܨܘܪܬܘܬܐ ܫܦܝܪܐ ܐܝܒܗ ܡܬܠܘ. ܐܘ ܣܝܡܒܘܠܝܟܬܐ غلبة ܫܦܝܪܘ ܛܘܒܘ ܝܘ. ܕܡܝܢܐ ܐܝܢܐ ܩܕ ܚܕ ܚܘܙܐ ܬܡܘ ܕܝܣܚܝܦܘܬܘ ܕܘܣܠܘ ܕܡܫܝܚܘ، ܟܠܐ ܟܬܠܗ ܚܕܝܩܐ ܡܣܬܥܠܐ. ܓܓܢܝ ܡܬܡܫ ܠܘܚܙܐ ܠܡܫܝܚܘ ܕܡܬ ܠܒܝܫܘܝܘ ܡܕܐ ܝܪܝܟܘ. ܐܡܐ ܕܘܢܢܝ ܟܠܗ ܒܡܥܢܐ ܬܢܐ ܩܝܘ، ܠܘ ܓܘܪܢܘ ܚܕ ܟܝܒܐ ܡܘܕ ܡܝ ܥܬܝܩܘܬܘ، ܚܕ ܣܡܐ ܠܐܝܩ ܠܓܘܪܢ ܕܘ ܙܒܢܘ ܕܥܒܕܘ، ܘܒܩܘܪܨܐ ܕܡܝܢܐ ܒܕܘܟܘܬܐ، ܠܝܘܠܘܦܐ ܥܠܝܡܐ، ܐܝܢܐ ܩܝܘ ܗܕܝ ܗܕܝ، ܗܟܘܢܘ ܟܬܘܠܝ ܐܝ ܕܘܬܐ ܒܝ ܘܙܘܚ ܒܬܪܐ، ܓܕܙܘܕ ܐܘ ܡܕܐ ܘܓܬܘ ܝܠܦܘܢܘ. ܕܠܘ ܡܩܐ ܐܕܝܘܡܐ ܕܝܘܠܦܢܘ ܛܘܒܘ، ܬܪܘܝܢܘ ܣܦܪܘ ܒܠܟܝ ܣܬܪ ܣܢܐ، ܬܘܝܢܘ ܪܘܚܝ ܦܘܫ ܡܕܐ ܠܬܠܗ ܡܥܢܐ ܕܚܝܪܐ ܕܐܠܗܐ. ܟܠ ܚܕ ܕܝܘܠܦ ܡܢܢ ܓܠܘܙܡ ܐܘ ܒܣܬܐ ܡܕܐ. إن شاء الله ܠܦ ܩܕܡ ܣܬܐ ܗܘ ܚܕ ܩܘܕܪ، ܕܚܘܙܝܢܐ ܡܫܟܠ ܝܥܢܝ ܚܝܐ ܓܡܗܠܟܝ. ܥܒܕܘܠܝ ܟܘܪܘܢܐ ܙܬܢ. ܡܪܟܕ ܠܗ ܟܠ ܡܕܐ. ܠܗ ܟܠ ܡܕܐ ܟܝܒܘܟ ܕܡܬ. ܡܫܟܢ ܐܘ ܫܘܓܠܘ ܠܘܝ غلبة ܐܥܠܐ ܚܕܡܬ، ܗܢܘ. ܟܝܬܘ إمكان ܕܘ internet ܒܘܫܟܠܘ ܚܕܡܬ ܒܗܢܐ ܚܕ ܟܘܒܐ ܕܟܣܘܝܡ. ܕܠܘ ܟܟܐ ܡܩܦܛ ܟܠ ܡܕܐ ناعم. ܟܘܡ ܬܝܩܢܘ ܐܝ ܒܝܬ ܙܘܓܝܕܘܟ ܡܦܨܘܚܘ ܣܓܝ، ܐܝܢܐ ܩܕ ܠܘܙܡ ܠܗ ܡܘܟܠܘ ܓܩܘܕܪܬ ܛܒܚܬ، ܐܝܢܐ ܩܕ ܠܘܙܡ ܠܗ ܓܘܠܐ ܠܒܘܫܐ ܓܩܘܕܪܬ ܚܝܛܬ ܠܗ، ܘܕܠܘܙܡ ܠܗ ܥܣܩܬܘ ܣܬܐ ܓܩܘܕܪܬ ܣܝܡܬ ܠܗ. ܒܣܝܡܘ ܟܡܐ. ܠܐ ܬܝܘܚܐ. ܐܫܪ ܫܦܝܪܘ ܟܝܒܝ ܐܡܠܬ ܠܗ ܗܘܟܐ ܕܘܡܢ ܣܬܪ ܠܗ ܣܦܪܐ ܦܓܥ ܠܝ ܕܡܐ ܗܘ. ܕܡܝܢܐ ܟܬܚܐ ܡܕܐ، ܕܡܝܢܐ ܐܘܢܘ ܟܬܠܝ ܥܕܐ، ܐܝܢܐ ܩܕ ܒܘܕܢܘ ܡܕܐ ܟܘܒܥܢܘ ܐܙܬܪ ܩܕܡܬ ܠܘܩܛܘܥܢܘ ܡܕܐ ܕܡܩܡ، ܐܡܐ ܟܘܒܢܘ ܝܘܩܪܘ ܠܝܘ. ܟܡܢܘ ܢܩܐ ܡܪܘܐ ܠܝ ܠܘܟ ܘܟ ܕܙܝܢܘ ܠܡܘܢ ܦܝܟ ܬܘܝܠܢ ܬܡܘ ܐܘ manager ܕܘ hotel، ܪܚܡܐ ܝܠܗ ܠܘ ܙܒܢܘ ܟܦܠܝ ܐܘܟܐ ܡܬܩܢܘ 20 ܫܢ̈ܐ ܡܕܐ، ܥܡܪܝ 21. ܐܘܡܪ ܟܚܘܙܢܘ ܠܘܟ ܟܬܠܘܟ energy، ܐܝܕܘܟ ܚܝܦܬܘ ܡܕܐ ܕܡܪܟܘܬ ܐܘܟܐ غلبة ܟܬܠܗ class ܫܦܝܪܘ. ܐܘܡܪ ܕܘܒܢܘ ܠܘܟ ܫܝܪܐ ܠܚܐ ܐܝܕܘܟ. ܐܘܡܢܘ ܡܦܨܚܢܘ، ܢܩܝܘܢܘ ܫܚܝܢܘ، ܩܕܡܬ ܟܠ ܡܕܐ ܚܬܘ ܐܠܝ، ܝܬܒܢܐ ܒܟܢܬܝܢܐ ܕܘܟܬܐ ܕܘܡܘܟܠܘ ܐܬܝ ܘܐ ܠܓܒܝ ܩܕܡܬ. ܐܘܡܪ ܡܠܟܐ ܐܝܢܐ ܩܕ ܟܚܝܪܬ ܒܫܡܥܝܘ ܒܠܠܝܘ، ܐܘܡܪ ܟܝܬ ܟܘܟܒܐ غلبة ܟܚܝܪܬ ܐܦܐ، ܐܘܡܢܘ ܗܘܟܝܘ. ܐܘܡܪ ܐܡܐ ܟܘܟܒܐ ܡܢܟ ܐܝܢܐ ܩܕ ܟܚܝܪܬ ܓܡܟܠܘܣ ܗܘܟܐ ܟܘܒܐ ܒܗܪܘ ܙܘܝܘܕܘ، ܐܘܡܪ ܟܠܗ ܟܘ ܡܬܠܘܝ ܟܚܝܪܬ ܒܘ ܟܘܟܒܘ ܒܣ. ܠܬܝ ܗܘܟܐ، ܐܘܡܢܘ ܐܝ، ܐܘܡܪ ܦܗܝܡܬ، ܐܘܡܢܘ ܐܝ ܘܠܘ، ܐܘܡܢܘ ܦܗܡܢܘ ܟܘܒܐ ܐܡܐ ܡܢ ܐܒܝ ܥܕܡܬ، ܐܘܡܪ ܓܠܘܙܡ ܗܘܬ ܐܘ ܟܘܟܒܘ، ܐܘ ܫܩܨ ܟܘܒܥ ܡܘܛܐ ܠܡܕܐ، ܓܠܘܙܡ ܗܘܐ ܚܕܘ ܟܘܟܒܘ ܐܘܒܐ ܒܗܪܘ ܚܪܢܘ. ܐܝ معنى ܐܝܕܐ ܠܓܢ ܚܡܦܗܡ، ܐܝܢܐ ܩܕ ܡܗܠܟܢܘ ܡܕܐ ܚܕ ܟܣܝܡܝ غلبة ܫܩܨܬ ܥܝܢܝ، ܠܟܘ ܡܗܠܟ، ܐܘ ܟܘ ܐܫܡܘ ܟܘ ܡܗܠܟ ܟܘܬ ܡܕܐ ܚܕܐ ܚܪܢܐ. ܐܡܐ ܐܝܢܐ ܩܕ ܡܕܐ ܠܝܕܘܟ ܣܝܡܬ ܠܗ ܡܫܚܠܦܘ، ܐܝܢܐ ܩܠܝܘ ܗܕܝ ܗܕܝ ܓܢܘܦܘܟ ܐܫܡܘܟ، ܟܡܝܠܘ ܘܡܕܢܘ ܣܘܚܪܢܘ ܠܝܬ. ܒܘܫ ܟܠܘ ܕܡܝܢܐ ܟܘ ܡܦܪܘܩܐ ܕܓܢܘܦܩ ܠܘܟ ܐܫܡܘ، ܓܢܘܦܩܘ ܒܗܪܝܕܘܟ ܕܘ ܟܘܟܒܘ. ܘܡܕܘ ܒܚܝܕܝ ܙܒܛ ܠܝ ܕܪܣܝ ܗܘܠܘܥܕܘ، ܘܙܒܢܘ ܕܘ restaurant ܣܐ ܥܝܢܝ ܘܐ، ܙܝ ܡܐ ܚܬܘܝܢܘ ܒܘܠܘ ܐܚܪܢܐ ܡܢ ܟܬܐ، ܡܢ ܠܬܐ، ܡܢ ܛܘܡܢܝܢܐ، ܒܘܫ ܟܠܘ ܡܕܘܝܢܘ ܐܘܛܘ ܕܬܐ، ܓܣܡܢܐ، ܚܪܘܝܢܘ ܡܢ ܠܝܬ، ܡܟܡ. ܐܘܥܕܘ ܒܘܪܫܘ ܡܣܬܐ ܥܝܢܝ ܡܕܐ، ܐܘܥܕܘ ܓܪܫ ܠܥܡܝ ܟܝܒܐ 13 ܫܢ̈ܐ، ܗܝܓܢܘܢܝ ܬܪܬܝ ܫܢ̈ܐ ܒܕܐܠܝ ܡܕܐ ܕܟܬܝܘ ܡܠܟܐ ܕܡܝܢܐ. ܟܠ ܚܡܢܢ ܓܪܘܫܡ ܫܦܝܪܘ ܐܘ ܟܝܒܐ ܡܚܬ ܒܘܠܘ ܗܪܟܐ ܬܡܘ ܕܪܫܘܡܐ ܐܝܕܝܥܐ. ܗܘܟܐ ܕܘܡܢܘ ܣܡܢܘ ܥܕܕ ܝܘܡܐ ܐܝ ܡܘܢܐܠܝܙܐ ܫܦܝܪܬܪ ܡܐ ܠܐܘܢܪܕܘ ܕܐ ܘܝܢܟܝ ܣܝܢܐ ܠܟܘ ܘܝܢܘ ܠܐܘܢܪܕܘ. ܡܘܟܐ ܓܠܘܙܡ ܚܐ ܚܘܠܩ ܡܕܐ ܩܝ ܠܐܘܢܪܕܘ ܗܘܝ ܚܠܩ ܘܐ ܠܗ ܐܘ ܙܒܢܘ ܡܕܐ ܐܘ style ܐܝܕܐ ܐܘ شكل ܕܘ ܪܫܘܡܐ ܐܝܕܐ، ܩܕܡܬ ܟܘ ܡܗܠܟ. ܥܝܢܝ ܡܕܐ ܐܕܝܘܡܐ ܚܕ ܡܠܟܐ ܕܠܘ ܡܚܬܢܘ ܡܕܐ ܡܓܒܝ ܕܠܬܐ ܠܐܚܪܢܐ غلبة. ܒܕܐܠܝ ܥܘܕܢܝ ܬܪܬܝ ܫܢ̈ܐ ܟܚܘܠܛܢܘ style ܟܚܢܘ ܗܪܟܐ ܬܡܗܘ ܡܕܘܢܐ، ܥܒܕ ܠܝ ܥܡ ܗܘܣܬܘܐ ܕܡܝܢܐ ܐܝܕܝܥܐ، ܡܕܠܝ style ܡܫܚܠܦܐ، ܬܟܢܝܟܐ ܟܝ ܕܪܫܘܡܐ ܕܡܝܢܐ، ܐܝܣܒܘܬܘ ܚܕ ܩܘܕܪ ܥܒܕ ܒܘ ܕܗܘ، ܟܬܢܐ ܦܠܟܬ، ܘܐܝܣܒܘܬܘ ܕܡܝܢܐ ܡܨܘܪܬ مرمر، ܕܡܝܢܐ ܟܐܦܐ، موزاييك، ܘܠܟܘܕܢ ܡܢ ܡܚܘܠܛܬܐ ܩܕܡܬ ܒܨܪܬܐ ܐܝܕܘܟ، ܐܘ ܕܟܬܝܘ ܥܒܕܘ modern غلبة ܒܘ abstract، ܠܘ ܒܣ ܡܚܢܘ ܐܝ ܒܘܝܐ ܐܘ ܡܛܢܝ ܦܪܟܐ، ܡܐ ܡܩܡ ܬܘܝܠܝ ܦܝܠܢ ܡܓ ܚܘܠܩܢܐ ܡܕ ܟܬܝܘ ܕܝܕܝ، ܝܥܢܝ ܚܐ ܡܕܥܒܪ ܠܝ ܨܢܥܝܘ، ܗܝܓܢܘ ܕܡܝܢܐ ܐܘܢܘ ܚܕ ܡܠܝ ܠܘ ܡܕܘܝܠܝ ܚܕ ܫܘܓܠܘ، ܘܟܬܠܝ ܥܕܐ ܣܬܐ ܐܘ ܙܘܝܕܘ ܦܠܓܬ ܫܬܘ ܐܘ ܩܕܡܬ ܐܫܬܘ ܫܒܥܐ ܝܪ̈ܚܐ ܟܥܒܕܢܘ، ܐܘ ܙܒܢܘ ܚܪܢܘ ܓܪܘܚܡܢܘ ܩܕܡܬ ܢܘܦܩܢܘ ܒܒܪܝܬܘ، ܟܘܪܟܢܘ ܚܕ ܥܘܕܘ ܕܡܠܝ ܕܙܘܝܢܐ ܬܘܪ ܗܘܟܐ ܐܘ ܙܘܝܢܐ ܥܡ ܣܝܕܢܐ ܠܘ ܗܢܬܝܘ. ܟܬܠܝ ܪܚܘܡܘ غلبة ܥܠ ܐܝ ܥܬܝܩܘܬܘ. ܟܓܢܝ ܒܪܒܢ ܕܘ ܪܫܘܡܘ، ܟܬܠܝ ܟܐܒܘ ܕܘܩܪܘܝܘ ܕܪܣܬܝ. ܓܪܘܚܡܢܘ غلبة، ܥܘܕܘ ܕܘܬܐ ܠܓܒܝ ܠܘ ܒܝܬܘ ܟܬܠܝ ܩܠܝܬܘ ܡܠܝܬܘ ܟܬܘܒܐ ܠܘ ܩܪܐ ܠܝ حتى غلبة ܡܢܗ. ܢܩܘܬܐ ܟܘܡܢܘ ܡܥܕܪܘܢܘܬܘ ܟܘܝܘ interessant ܙܘܢܢ ܛܪܘܦܐ ܝܘܡܘ ܩܘܪܢܘ ܘܡܕܐ ܕܟܘ ܪܘܚܡܢܗ ܓܡܩܪܐ، ܐܘ ܙܘܝܕܘ ܕܪܣܬܝ ܡܕܘܢܐ مكتب ܙܒܢܘܝܐ ܥܠ ܐܘ ܥܡܐ ܐܝܕܢ، ܐܘ ܡܕܘܢܐ ܩܕܡܬ ܐܘܟܐ ܥܡܘܡܝ ܕܟܬܢܐ ܕܦܝܠܘܙܘܦ، ܐܘ ܩܕܡܬ ܫܩܨܬ ܐܝܕܝܥܐ، ܟܬܘܒܐ ܐܝܕܝܥܐ، ܓܡܠܬܡܢܘ ܠܝ ܒܘܫ ܟܠܘ ܣܬܐ ܡܕܥܘܢܘܬܘ، ܚܕ ܟܡܢܘ ܠܘ ܚܐ ܡܨܪ ܪܘܚܐ ܒܣ ܒܘ ܫܘܓܠܘ، ܓܠܘܙܡ ܠܚܝܐ ܕܚܐ، ܪܗܛܢܘ ܒܘ gastronomie ܗܘܠ ܕܠܙܡ، ܓܠܘܙܡ ܚܐ ܗܕܝ ܗܕܝ ܩܕܡܬ ܡܬܢܚ ܐܘ ܓܘܫܡܐ ܐܝܕܐ، ܐܝ ܪܘܚܐ ܐܝܕܐ غلبة مهم، ܕܬܪܝ، ܩܕܡܬ ܚܐ ܠܘ ܡܕܠܐ ܝܓܓܪ ܟܝܬ ܗܪܟܐ، ܕܡܝܢܐ ܕܘ capitalism، ܪܗܛܘ ܒܬܪܐ ܕܙܘܙܐ. ܗܘܠ ܡܩܐ ܓܠܘܙܝܡ، ܣܡ ܠܝ ܡܠܝܘܢ ܠܐ ܓܠܘܙܝܡ ܗܘܢ ܐܠܐ 2 ܡܠܝܘܢ̈ܐ ܬܘܝܢܘ ܛܘܛܪ. ܗܘܠ ܕܡܛܝܢܘ ܠ2 ܓܠܘܙܡ ܠܗ ܘܙܒܢܘܐ ܟܘ 70 ܚܝ̈ܐ. ܡܘܚܐ ܟܡܢ ܥܘܕܘ ܡܛܝܢܐ ܠܥܘܡܪܘ ܗܕܝ ܗܕܝ، ܚܕܘܒܐ ܠܝ ܪܘܚܐ ܣܝܡܝܕܐ ܣܦܪܘ ܩܘܕܪܝܢܐ، ܕܙܢ ܠܝ ܒܪܝܬܐ ܚܪܬܐ ܣܝܕܐ ܒܢܐܕܡ ܐܝܢܐ ܠܘ ܣܡܠܢ ܛܘܘܬܘ، ܐܘܟ ܕܡܕܚܐ ܚܘܕܡ ܘܡܕܐ ܘܣܠܟܐ ܕܓܠܒܐ ܗܘܝ ܡܕܐ ܢܘܟܪܘܝܐ ܐܝܢܐ ܩܕ ܡܓܓܠ ܗܐ ܥܠ ܡܓܠܝܢ ܐܘ ܚܕܡܬܐ ܥܠ ܡܫܝܚܘ، ܥܠ ܒܪܝܬܘ ܚܪܬܘ. ܐܘܢܘ ܟܡܢ ܥܘܕܘ ܙܒܢܘܝܘ ܗܕܝ ܗܕܝ ܚܐ ܚܕܡܬ ܡܥܕܠ ܪܘܚܐ، ܗܟܐ ܟܠܢ ܐܢܣܢ̈ܐ ܢܐ ܟܣܡܝܢܐ ܦܘܕܐ، ܘܕܙܐ ܠܗ ܚܕܡܬ ܕܘ ܣܚܪܬܘ. ܡܘܚܐ ܟܦܘܪܫܢܘ ܐܫܡܘ ܫܘܓܠܘ، ܐܫܡܘ ܟܪܘܟܘ، ܐܫܡܘ ܠܡܕܘܢܐ ܗܫܐ ܒܘܫ ܟܠܘ. ܘܐܢܘ ܡܓܒܝ ܠܘ ܦܐܫ ܠܝ ܫܘܠܐ ܡܠܟܝ، ܕܪܘܚܡܬܫ ܕܡܙܕܬ ܥܠܘܡܐ ܕܡܚܟܐ ܠܘܟ ܠܥܘܕܘ، ܦܩܘܬ ܕܠܘ ܐܕܝ ܓܘ ܚܬܡܢܝܬܐ ܚܪܣܬܘ. ܬܘܕܝ ܐܠܟܘ، ܡܡܢܘܢ ܓܠܒܐ، ܘܡܛܠܝ ܠܘܟ ܡܕܐ ܢܥܝܡܘ ܕܫܢܘ. ܬܘܕܝ ܣܓܝ. ܕܦܘܝܫ، ܨܪܬܘ abstract، ܟܬܘܠܝ ܒܟܬܘܒܘܢܘܝܘ، ܗܪܟܐ ܗܢܐ كاميرا ܬܡܘ، okay. ܟܬܘܠܝ ܚܘܒܘ ܐܥܠܐ، ܐܘܢܘ ܐܠܝ ܐܘܪܟܢ ܕܟܠ ܡܕܐ ܐܝ ܚܘܒܘܝܘ. ܢܩܕ ܟܘܐ ܚܘܒܘ ܥܡ ܐܢܣܢ̈ܐ، ܟܘܐ ܟܠ ܡܕܐ ܟܘܡܗܠܟ ܕܓܠܘܙܡ. ܐܠܘܗܘܝܘ ܐܝ ܚܘܒܘ، ܟܘܡܪ، ܬܘܢ ܬܪܝ ܒܚܘܒܘ ܥܡ ܚܕܘܕܐ ܐܘܢܘ ܕܬܠܘܬܘ. ܡܘܚܐ ܟܣܡܢܘ ܦܐܫ ܡܕܘܢܐ modern، ܒܡܥܢܐ ܕܣܕܝ ܪܣܝ. حتى ܒܘܣܬܝ ܠܢܘ ܐܝܘ ܪܝܦܘܝܣܬܐ ܢܩܕ ܟܘܡܬܟ ܡܦܨܘܚܝ ܓܠܒܐ، ܕܟܡܝ ܟܬܒܬܘ ܕܟܬܝܘ ܡܩܕܫܬܘ، ܝܥܢܝ ܕܘ ܘܩܬ ܕܡܫܝܚܘ ܕܓܓܠܝ ܓܓܠܝܬܐ ܕܟܬܝ ܟܬܒܬܬܐ، ܟܘܡܝ ܝܩܪܝ ܡܕܘܢܢܣܬܐ ܢܐ. ܚܕ ܬܘܕܝܘܬܘ ܠܝ ܚܘܒܘ ܕܡܚܘܠܟܘ ܠܝ ܐܘܢܣܐ ܟܘܒܥܢܘ ܡܩܕܡܢܘ ܗܬܐ ܐܠܘܟ ܚܒܪܘܢܐ، ܬܘܕܝ ܐܠܟܘܣܬܢ. ܬܘܕܝ ܣܓܝ ܓܠܒܐ ܒܫܪܘܪܘ ܡܦܨܚ ܠܘܟ ܠܝ ܥܘܕܘ ܒܝ ܨܪܬܬܝ، ܐܡܛܐ ܠܘܟ ܚܘܒܘ ܣܝ ܥܡܘܟ. ܛܘܠܒܢܘ ܠܘܟ ܡܓܒܝܢܐ ܟܘܫܘܪܐ ܓܠܒܐ ܒܘ ܦܠܚܘܢܐ ܕܘܟ. إن شاء الله ܕܪܒܚܬ ܙܕܪ ܡܘܚܐ ܘܕܗܘܬ ܚܕ ܡܚܟܐ ܠܘܟ ܡܩܡ ܟܝܟܐ. ܚܝܠܐ ܕܠܘ ܕܗܘܬ ܚܡܐ ܟܘܟܘܢܟ ܐܒܐ ܗܘܪܝ. ܬܘܕܝ ܣܓܝ. ܐܠܟܘܣܬܢ، ܡܡܢܘܢ ܓܠܒܐ، ܘܝܘܡܘ ܒܣܝܡܘ، ܘܫܠܘܡܐ ܠܢ ܦܪܓܘܢܐ ܟܠܗ. ܦܪܓܘܢܐ ܪܚܝܡܐ، ܬܘܕܝ ܣܓܝ ܕܟܬܝܬܘ ܗܬܘܣܬܐ ܐܕܠܐ ܠܝܘ ܥܡܝܢܐ، ܒܚܙܝܬܐ ܕܝ ܡܕܠܢ ܐܫܡܘ ܒܠܟܝ ܘܙܒܢܬܟܘܣܬܐ، ܐܠܘ ܓܠܒܐ ܘܠܨܝܬܘ ܟܘܡ ܬܝܩܢܘ ܘܚܒܪܘ ܡܠܟܐ ܩܕܪ ܐܫܡܘ ܦܘܫܩ ܠܢ ܐܘܪ ܫܘܡܘ ܕܨܪܬܘܬܘ ܟܒܥܬ ܕܝܘܩܢܐ، ܟܒܥܬ ܒܝ ܨܢܥܐ ܕܟܬܝܘ ܠܨܘܝܘ ܕܗܘܝ ܒܢ ܕܘ ܥܡܝܕܢܣܬܐ. ܡܘܚܐ ܟܘܡܢܘ ܠܗ ܢܩܠܐ ܚܪܬܘ ܬܘܕܝ ܣܓܝ ܐܠܣܬܐ، ܚܒܪܘ ܡܠܟܐ ܬܘܕܝ ܣܓܝ ܕܚܕܝܪܬ ܐܕܝܘܡ ܥܡܝܢܐ، ܘܐܠܟܘܣܬܐ ܒܘ ܒܝܬܘ ܟܘܡܢܘ ܬܘܕܝ ܣܓܝ، ܦܘܫܘܢ ܒܫܠܘܡܘ ܗܘܠ ܬܚܪܣܬܘ ܚܪܬܘ.